三八不会粘，然后二不会粘嘎嘎。会呀。မမေဆွေတင်နန်းတော်တင်နန်းသူများလို့မင်္ဂလာပါရှင်မင်္ဂလာပါဆရာမမမေဆွေများလို့ကိုကြီးကျမကြီးဒီနေ့ပြည့်စုံပါစေမင်္ဂလာချက်တည်ပေါင်းနေလေးပြည့်စုံပါစေရှင်ဆရာမပြည့်တဲ့ဆုရဲ့ပြည့်စုံပါစေဆရာမလေးစေကြံတာဒီကျမကြီးတို့ဆက်ပြီးဆုံးပါစေရှင်။ Okay, မမေဆွေတင်နန်းတင်နန်းသူများပြီးတော့ဆုနေပြည့်စုံပါစေနော်။ကျေးဇူးများတင်ပါတယ်ရှင်။မမေဆွေများဒီနေ့ပဋ္ဌာန်းဒေသနာတော့တင်နန်းရဲ့၃ရက်မြောက်ဖြစ်ပါတယ်နော်။ပြီးခဲ့တဲ့တစ်ပတ်တောက်ကြနေ့ကနေပြီးခဲ့တဲ့တစ်ပတ်စနေနေ့ကနေဆရာမတို့တင်နန်းလေးစတင်ခဲ့တာဖြစ်ပါတယ်။စနေတနင်္ဂနွေ၂ရက်တင်လိုက်ပါတယ်။နေ့ရက်တင်ပြီးတော့ဆရာမတို့တွေတနင်္လာအင်္ဂါဗုဒ္ဓဟူးကြာတာပရိကိုအပိဓမ္မာ၃စင်းကိုပို့ချတင်ကြားပေးခဲ့ပါတယ်။ Okay ဒီနေ့ဒီတပတ်ရဲ့တောက်ကြနေ့ကိုပြန်ရောက်ပြီးဖြစ်တဲ့အတွက်ဆရာမတို့တောက်ကြစနေတနင်္ဂနွေ၃ရက်မှာပထမဒေသနာတော်ကိုပို့ချတင်ကြားမှာဖြစ်ပါတယ်ရှင်။ဗမီးစင်များရှင်ပြီးခဲ့တဲ့တပတ်ကပေါ့နော်ဆရာမတို့ပထမဒေသနာတော်နဲ့ပတ်သက်ပြီးနေ့ရက်ပို့ချပေးခဲ့တဲ့အခါမှာတင်နန်းစာရာမလို့တင်နန်းနဲ့ပတ်သက်တဲ့မိဆက်စကားရယ်နောက်ပြီးတော့ပဋ္ဌာန်းဒေသနာတော်ကိုနာယူရတယ်ဆိုတာအင်မတန်ကံကောင်းတဲ့သူတွေမှသာနာယူနိုင်တဲ့အကြောင်းတံပတ်တိဆက်40ရယ်တံပတ်တိဆက်40နဲ့အတူဓမ္မမိတ်ဆွေများကိုဆရာမကနေပြီးတော့မှတော့ဟေတုလို့ခေါ်တဲ့အမေကြီးအကြောင်းဟေတုပစ္စယတလုံးလေးကိုရပြီးရိုးရိုးတည်တည်လေးနဲ့တောင်းလျှောက်ရွတ်နေတာပူဇော်နေတာနှလုံးသွင်းနေတာနေပြီးတော့မှတည်တဲ့အခါမှာမပုတ်မတိုးပဲနဲ့ပေါ့နော်ကောင်းဟိုအကောင်းပကတိရှိနေတာမျိုးနောက်ပြီးတော့တင်ပြီးဒုတိယဘဝမှာတကယ်ကိုလူပုံနတ်ရွာအဆင့်မြင့်နဲ့အထက်တန်းကျတဲ့နေရာတွေကိုရောက်သွားရဖို့မျိုးလေးကိုဝမ်းမြောက်ပဲပြောကြားပေးခဲ့ပါတယ်ပြီးတော့ဆရာမဒီကျေးဇူးတင်စကားလေးကိုပြောခဲ့ပြီးတော့ဓမ္မမိတ်ဆွေတို့လေးလာတင်ယူရမယ်ပထမဒေသနာတော့မဆုဆောင်ကလေးနဲ့ဆရာမကနေပြီးတော့မှမိတ်ဆက်ပြောကြားပေးခဲ့ပါတယ်ဓမ္မမိတ်ဆွေတို့ဘယ်ပိုင်းနေတင်ရမယ်ဘာလီကိုလေးလာတင်ယူရမယ်ဆိုတာလေးတွေကိုပြောပြခဲ့ပါလိမ့်ရှင်။ Okay အဲ့ဒါလေးကိုပြောပြပြီးတော့ဆရာမတို့နောက်တစ်နေ့ကိုရောက်သွားတဲ့ခါကျတော့လေးလာတင်ယူရမယ်သင်ခန်းစာလေးနဲ့ပတ်သက်ပြီးတော့ဆရာမတို့စတင်ပြီးတော့ပို့ချတင်ကြားပေးခဲ့ပါတယ်။ဓမ္မမိတ်ဆွေတို့ရဲ့မဆုဆောင်စာမျက်နှာတစ်ကိုအားလုံးကြည့်ပေးပါနော်။စာမျက်နှာတစ်ဖြစ်ပါလိမ့်ရှင်။ Okay ဆရာမဒီပြီးခဲ့တဲ့တစ်ပတ်ပေါ့နော်ပထမရက်မှာဆက်စွားပြောတဲ့အကြောင်းအရာလေးတွေလည်းပြီးသွားရောဒုတိယရက်မှာဒီမှတ်စုဆောင်ရဲ့ဆာမျက်နှာတင်မှာပါဝင်တဲ့ပထန်းဖရာရှခိုးပထန်းတရာရှခိုး Now ဆာမျက်နှာနှစ်ပထန်းဆောင်တန်ကာရှခိုးဆာမျက်နှာသုံးနန္ဒဆက်ကြဗလာမေတ္တာဖို့ Now ပထန်းတေသနာရောနာယူရဲ့နတ်ပြမာတွေကိုပင့်ဖိတ်ခြင်းဆာမျက်နှာ၄ပဋ္ဌာန်းဒေသနာတော်ရောင်ကြည်တော်ဖွင့်ဆာမျက်နှာ6ထိပေါ့နော်ရောင်ကြည်တော်ဖွင့်6မှာပြီးသွားပါတယ်အဲ့ဒီအထိဆရာမကဓမ္မမိတ်ဆွေတို့ကိုပို့ချတင်ကြားပေးခဲ့ပါတယ်ရှင်ဓမ္မမိတ်ဆွေများရှင်သင်္นานစတိုင်းစတိုင်းဥပကိစ္စအနေနဲ့ဒီအကြောင်းအရာတွေကိုပြုတယ်မဟုတ်ဘူးလားဒီလိုမျိုးလေးလေးမြန်းမြန်းနဲ့ပြုလုပ်ဆောင်ရွက်တဲ့ကိစ္စနဲ့ပတ်သက်ပြီးတော့မှဘာကြောင့်ဆောင်ရွက်ရတာလဲဘလိုမျိုးရည်ရွယ်ချက်ထားတဲ့လဲဘလိုအကျိုးတရားတွေရလဲဆိုတာကိုသိရှိဖို့ရာဆရာမတို့ပြုလုပ်တဲ့ကိစ္စတွေနဲ့ပတ်သက်ပြီးဆရာမကတပုတ်ချင်းတပုတ်ချင်းတပုတ်ချင်းရှင်းလင်းပေးသွားတာဖြစ်ပါတယ်เนาะ Okay ဓမ္မမိတ်ဆွေများရှင်အဲ့ဒါလေးကိုဆရာမကရှင်းလင်းသင်ကြားပေးပြီးတဲ့အခါမှာ
ပထမ်းတိတနာတော့ရောင်ကြည်ဖွင့်ကိုလေမမိတ်ဆွေတို့ရဲ့မှတ်စုဆောင်ကိုဆာမျက်နှာစက်တစ်ကိုကြည်ပေးပါအောင်ရှင်ဆာမျက်နှာစက်တစ်ဆာမျက်နှာစက်တစ်ကပထမ်းကျမ်းပါဝင်တော့အပိဓမ္မာတရားတော်သည်ယရနာကရရွှေအိမ်မှာစတင်ခြင်းအစရှိတဲ့အကြောင်းအရာလေးနဲ့ကြွယ်ဖက်ပြီးတော့မှဆ ဒီနေ့ဆက်ဆက်နေတဲ့ရုပ်တွေနောက်ပြီးတော့အဲ့ဒီရုပ်တွေနဲ့ဆက်ဆက်နေတဲ့အရေးပြားတွေကနေတဆင့်ကြည်လင်တောက်ပလာပြီးတော့ဆရာမတို့မြတ်စွာဘုရားရှင်ရဲ့ခန္ဓာကိုယ်အရာဝင်စင်းတိုင်းရောင်ကြည်တော်တွေထွက်ပေါ်ကုန်မြူတာပဲဖြစ်ပါတယ်အများဖြင့်ဆရာမတို့ရောင်ကြည်တော်ဆက်ဝိုင်းလေးတွေနဲ့ဘုရားဆင့်တို့တော်တွေကိုပူဇော်တဲ့အခါမှာဘုရားရှင်ရဲ့ဥကောင်းတော်အနောက်ဘက်ကနေပြီးတော့မှ
ဒီနေ့ကျွန်တော်တို့ရဲ့ဘလောက်တီတောင်ပြန့်နှံ့ကွန်မြူတာတာလေးဆိုရင်စက်ချဝလာအနှံ့တီပြန့်နှံ့ကွန်မြူတာတာပါဒါကြောင့်မို့လို့လူပုံတင်သားမကနတ်ပုံတင်သားမကဂျမပုံဒီကိုလည်းရောက်တယ်30ပုံလုံးကိုပြန့်နှံ့ပြီးတော့ရောက်တာပါရှင် ပြားရှင်ရဲ့ခန္ဓာကိုယ်အောက်ပိုင်းချေပွားတော်ကထွက်တဲ့ရောင်ကြီးတော်လေးဆိုရင်အဲ့ဒီမှာမြေကြီးတဲ့ကိုထိုးပေါက်မြေကြီးရဲ့အောက်မှာရှိတဲ့ရေကိုနှစ်ချမ်းခွဲရေရဲ့အောက်မှာရှိတဲ့လေတုအစာတကတောက်ကောင်းကင်ကြီးထိတာမှာရောက်ရှိသွားတာဖြစ်ပါလေ။ဟုတ်ကဲ့။ဒါအပြင်ဆီယမ်မတို့နေထိုင်တဲ့ဒီ30တပုံစက်ကြဝဠာတိုက်တင်တာမကဆီယမ်မတို့စက်ကြဝဠာတိုက်နဲ့ဆက်ဆက်နေတဲ့ အခြားသောစัจ္ဇဝလာတိုက်တောင်းထီပေါ်နော်စัจ္ဇဝလာအနန္တထီအဲ့ဒီလိုမျိုးရောင်ကြီးတော်တွေဟာပြန့်နှံ့ကွန်မြူသွားခြင်းပဲဖြစ်ပါတယ်ရှင်။ဟုတ်ကဲ့။မြတ်တိပြမာတွေဟာရောင်ကြီးတော်တွေလာပြီးထင်ဟတ်တော့ဘယ်လောက်တောင်ထူးဆန်းတဲ့ဘယ်လောက်တောင်အံ့ဩဝေကောင်းနေဘယ်လောက်တောင်မှတင့်တယ်ထွန်းလင်းလှတဲ့အယောင်အစင်းတွေပဲကထွက်တာလဲလို့စင်ကြင်လိုက်ပြီးတော့မှဆီယမ်မတို့မျက်စွာဖျားရှင်ခန
ဒီလိုပြေကိုတက်ဆင်းလာပါတယ်ဆရာမတို့ဖျားရှင်ကိုယွယွတဲတဲရှခိုးကြကြောင်ညံ့နှိုးကြနေဖျားရှင်ဒီအထမ်းမြတ်ဒီတနာတော်ကိုစင်ကြင်လိုက်တဲ့အတွက်ယန်းဒီလေအယံပွင့်သွားပါတယ်နောက်ပြီးတော့ကံဒီလေအယံကိုပဲမြင့်တက်ခဲ့ရပါတယ်ဖျားရှင်ကိုတော့မှယန်းဒီပွင့်ပြီးတော့မှကံဒီမြင့်စေနိုင်တယ်တရားတော်မဟုတ်လို့ဆရာမတို့ဓမ္မမိတ်ဆွေတို့အနေနဲ့ ကံဒီညာနေဝရိယရထားပြီးဆာယကိစ္စဒီမှာချိုးချိုးဆဆလှုပ်ဆောင်ပါတော့လေတောင်းယုံတိုင်ယုံနဲ့မအောင်မြင်နိုင်ဘူးအခက်အခဲနှောက်ရှက်အတားအဆီးတွေဖြစ်နေတယ်ဆိုလို့ရှိရင်ဆရာမတို့တွေဒီပဋ္ဌာန်းမြတ်ဒေသနာတော်ကိုရွတ်ဖတ်ရမယ်ပူဇော်ရမယ်နှလုံးသွင်းရမှာဖြစ်ပါတယ်ဒါဆိုရင်ကံဒီလေးမြင်လာမယ်ညာနေလေးကောင်းလာမယ်မိမိတို့ရဲ့ဆာယကိစ္စမှာဝရိယထက်ပြီးချိုးချိုးဆဆလှုပ်လိုက်မ
Marishi, Mammy Sumyashi, Da Pimpono. Mammy Sumyago, Samaga Nibiroma, Dilo Yang Girodi, Pumure Jang, Dilo Batania di the Naroye, Joji Zuri Jango, Yogi Raro Hobi, Samai, Genoro Jumaro, Batangoro Jodome, Jodo Yode, Yopadole, Mimidi, Dine Yopiade, Nauni Miyopiabu, the Cadian Jarole. Dine, mamma, and a bayo beam, and only giant, any bank kitchen today. The Cadian Jarro led Rami Sumyaye, a chainy am mamana, near the am mamana. Oh, go chayaye, yadalum yamyali, you be a chayme yabiamu, ala yamuso, and mayo penira. Edilum yodi, lolo she, di batanye, a jubia, ane da depono. Titi tata titi mimi. Nizzi need I let you yamish. Be ye, Eddie Nizzi need I male, a chain mammali. Biro, Yoya Meshin, Eragoro Panilo Colesoye, San Jenga, Yopapuzo Nilo Covari, Edelopons and Muneta, Yopapuzo Domisoye, Emma Danjo to the Jango,
ဓမ္မမိတ်ဆွေများကိုဝမ်းမြောက်ဖွယ်စံချိန်ကရုပ်ဖတ်ပူဇော်နီကပ်ပြားလေးနဲ့ဆရာမကပထမဦးစွာတွတ်ဖတ်ပြီးတော့သင်ပေးခြင်းပါတယ်။ဒါကြောင့်ဓမ္မမိတ်ဆွေတို့မှာရှိတဲ့ကပ်ပြားသုံးကပ်အဲ့ဒီကပ်ထဲကနေစံချိန်ကရုပ်ဖတ်ပူဇော်နီဆိုတဲ့ကပ်ပြားလေးကိုအားလုံးနဲ့ရှေ့မှာချထားပေးပါနော်။ ဗမေးစီရိုရဲ့ရှင်မှာပထန်တရားတော်စံချိန်ကရုပ်ဖတ်ပူဇော်နီးဆိုတဲ့ကပ်ပြားလေးတွေအားလုံးရပါပြီနော်။ရပါပြီဆိုရင်ဆီယမနဲ့တူတူဖတ်ကြည့်ကြပါစို့။နိုင်ငံတော်တန်ကမဟာနာယကအဖွဲ့ဥက္ကဋ္ဌဆရာတော်နဝမပမောဆရာတော်ကြီးဒေါက်တာဗတ္တန်တာကုမာရာဘီဝန်တာချင်းမြင့်တော်မူသည့်ပထန်တရားတော်စံချိန်ကရုပ်ဖတ်ပူဇော်နီး ဓမ္မဆရာတော်ဖျားကြီးဆိုတာအခုလက်ရှိဆရာမတို့ဓမ္မမိတ်ဆွေတို့ရဲ့တန်ကအုတ်ဆောင်ဆရာတော်ဖျားကြီးပဲဖြစ်ပါတယ်နော်။ဟုတ်ကဲ့ဆရာတော်ဖျားကြီးကနေချီးမြှင့်တော်မူတဲ့စံချိန်ကရွတ်ဖတ်ပူဇော်နည်းဖြစ်ပါတယ်ရှင်။အောက်ကရှင်းလင်းချက်ကလေးကိုဆက်လက်ပူဇော်ပေးပါနော်။စံအကောင်းဆုံးနမူနာနှိုင်းရှင်အပ်တော်အရာချိန်တိုင်းနိုင်တိုင်းသာစစ်စေးခြင်း စံချိန်ကအကောင်းဆုံးဖြစ်အောင်စံချိန်ကအကောင်းဆုံးဖြစ်အောင်ဆီစဉ်တကြားနိုင်သာတော့ဟုတ်ကဲ့ဒါပြင်ရင်စံချိန်ကပူဇော်နည်းဆိုတာအကောင်းဆုံးဖြစ်အောင်လို့အစီအစဉ်တကြားနိုင်သာတဲ့ရုပ်ဖတ်နည်းပူဇော်နည်းနှလုံးသွင်းနည်းကို စံချိန်ကပူဇော်နည်းလို့ခေါ်ပါတယ်။ဒါဆိုရင်ဆရာမကဒီစံချိန်ကပူဇော်နည်းကြောင့်လေးကိုမပြောခင်ပေါ့နော်။စံချိန်ကပူဇော်နည်းလေးဖြစ်ပေါ်လာပုံဆရာတော်ဖျားကရွတ်ဖတ်ဖြစ်ပုံလေးကိုအရင်ဦးဆုံးပြောပြပါစေဒီလိုပါရှင်။ဆရာမတို့ဗမောဆရာတော်ဖျားကြီးရဲ့ကျောင်းတိုက်ပြီးမန္တလေးမှာရှိပါတယ်။မန္တလေးမှာဗမောဆရာတော်ဖျားကြီးကနေပြီးတော့မှဒီကျောင်းတိုက်ကြီးကိုဆက်ခံယူတဲ့အချိန်မှာဆရာတော်
တော်တော်ကြီးကိုပဲအိုမင်းနေပါပြီဟောင်းလွှဲနေပါပြီဆရာတော်ဖျားဆက်ခံတဲ့အချိန်မှာဆရာတော်ဖျားဒီဒီကျောင်းအိုကျောင်းဟောင်းကြီးကိုပြင်ကျင်တဲ့စိတ်ဆန္ဒအမတန်မှထက်သန်နေပါတယ်တို့ဘာတော်လဲကျောင်းကလည်းမပြင်ဖြစ်သေးပါဘူးဆရာတော်ဒီမင်းကွန်းတိပိတကတရဆရာတော်ဖျားကြီးတက်ရှိတင်ရှားရှိစဉ်ဆရာတော်ဖျားကြီးထံမှာစာချစာတင်အလုပ်ကိုလည်းဆောင်ရွက်ပေးပါတယ်ဒါကြောင့်မို့လို့မင်းကွန်းတိပိ
ပါတယ်ကိုရောရဲ့အကြောင်းမှာတရားပွဲတွေကျင်းပပါနိုင်ငံကျော်ဓမ္မကတိကတွေကိုပြင်ဖိတ်ပါတရားပွဲတွေကိုလာတဲ့ဒီဒုတိယကနေပြီးတော့မှအကြောင်းကြီးအိုနေဟောင်းနေတာကိုမြင်ပြီးတရားတရားထက်တဲ့ဒုတိယကနေပြီးတော့မှဒီအကြောင်းကြီးကိုကျင်းပေးပါလိမ့်မယ်ပြင်မဲ့သူပေါ်လာနိုင်ပါတယ်ဆိုပြီးတော့မှအကျဉ်းဉဏ်ပေးတာမို့ပမောဆရာတော်ဒီအဲ့ဒီအတိုင်းပဲပြုလုပ်ပါတယ်တရားပွဲတာ တရားပွဲတာတရားပိတရားပိတရားပြီးတဲ့ရပြီးတော့နေရှင်ဓမ္မမေဆွေများအကြောင်းကိုပြင်ပေးမဲ့တခါတခါမှလုံးဝမပေါ်ပါဘူးတဲ့အဲ့ဒါလို့နေပဲဆရာတော်ကလည်းအကြောင်းကပြင်းချင်းအဲ့ဒါအကြောင်းပြင်ပေးမဲ့တခါတခါမှကလည်းမပေါ်ဒီလိုပဲရှိနေတော့တရားကြတော့ဆရာတော်ဖျားကြီးဒီမိမိရဲ့အကြောင်းအနည်းမှရှိတယ်တီလာရှင်ဆရာကြီးဒေါ်စိတ်တရရဲ့အကြောင်းကိုရောက်ရှိသွားပါတယ်ဒေါ်စိတ်တရကအဲ့ဒီအချိန်မှာအိန္
ဒီတရားတွေကိုလည်းပြနေဒီတိလရှင်ဆရာကြီးဖြစ်ပါတယ်အဲ့ဒီတော့ဆရာတော်ကနေပြီးတော့မှတိလရှင်ဆရာကြီးကိုမိပါတယ်ခင်ဗျားကမိမသားဖြစ်ပြီးတော့တကူထွားလာကြီးလားအခုလိုမျိုးဖရာတွေလည်းတင်းနိုင်ကြောင်းနေလဲစောင်းနိုင်တရားစခန်းနေမှာလူတွေအများကြီးကိုလည်းကျွေးနိုင်မွေးနိုင်နေဆိုတော့ခင်ဗျားမှာ ပါတယ်များပြုတ်လုပ်ထားတယ်ဘလို့ကောင်းတယ်လှုပ်ဝက်ချက်တည်းများရှိတယ်လေလို့မိတော့ဆရာတော်ရဲ့တခြားမဟုတ်ပါဘူးဖေဟာအဓိကကတော့ပထမ်းမှာဖေဟာပထမ်းမှာဖေဟာလို့ပြန်ပြီးတော့ရှောက်တော့ပထမ်းရွတ်တာကိုပြောတာလားကျုပ်တို့လည်းပထမ်းကိုရွတ်လာတာငါနှစ်တောင်မှရှိပြီနော်တရက်မှမပြက်ဘူးလို့ဆရာတော်ကမိတ်ရှိပါတယ်အဲ့ခါကျတော့တိလရှင်ဆရာကြီးကနေမဟုတ်ဘူးဖေဟာရွတ်တာကတော့ဟုတ်တယ်နေရွတ်လိ
เช่นมันมันยุดตาเทปเช่นมันมันตีตีชาชาลิลิเนเนยุยาดิพยาดามาเอล่ะดีเตียนานาเนปกุรีเดมาเนติจะมารีเลปารามุตุโรกังนักกังเนมยาดีกันนี่เตียวกุมันมันนายุยาเย็นเนี่ยมันแต่เนี่ยแต่ตัวจับปีรอมาดีโรเตียวกุยุคพับปูโซเรตุโกตุโรกังนี่ปีรอกุญิสังยุปีราทวีรอโซเย็นปะทังโกเช่นมันมันเนี่ยเด้สังเจงกันยุดเด ยอบีโรเชียนเดบีโรกันเดบีโรมาอะไรมาพยายามแต่งเนี่ยเนี่ยเลยเทมาลุงเวียดเจ้าตัวพิศรานเนี่ยนัดเดียวแต่งแต่ไรตาเวอะเต็นละเมนูเนี่ยเนี่ยตอนนี้จะนู้นเลยเทมาเลยมุ่ยเดียบยามามชีรอบุพยายามแต่งจ้องสาวลงงานเนี่ยเลยพามามาปีเดบุกุญิจ้าบ่าวลุยยูยูเลยเวกุญิเจ้านะเอ็ดลุงเนี่ยเวน้องเนี่ยมาสู่ลุเชียนเนี่ยยาวลาบีโรมาไอ้มาแต่งจูงาแต่งลุเซแต่งลุ ไอ้ที่อัลลูมิเนียมแบบนี้เราหาพี่อาเดจังสาวกิสาดีปีละที่เราลงเงินนี่ลงไหนนะลูกเยอะหรออ๋อที่โลละสบิโรเซียโรกันนี่ที่ชิดว่าวารอเรเร่ไอ้ที่เราเซ็ตรากันนี่ปีเรามาแก่ๆขมยาพี่เร่สังเกตการยุบผับปูซอนนี้โซราลิวเราจูกาจายาบีเต้เต้ช้าๆสั้นเนี่ยจะจ้าจูโกเลียมีพี่ว่าองลูเซียโรไม่เนาะเราเซ็ตรากันนี่เซียโรเซียโรกูปอนะแต่สิ่งแคมเปญเร่นี่พี่ปาร์เร่เซียโรกันเลยไอ้ที่นี่ว่า ต้องใช้เนี่ยเลือดด้วยมาโจเจซูเรียชูดามโฮเสียมารุดมาไม่สะดวกเพียงเล็บเนี่ยเวเดนี่น่ะในปีอาเวนที่ปารีแต่ส่วนใหญ่เอรินี่เลียบลูเล่เสียมารุดพัชจิจามีโนดมาไม่สัญญาโอเคอารมณ์เมกับยาลีหัวจีบีปูโซบารอชิสังเจงกายยุบผับโป้เอเซนเซเนนาตีเลชิซีเนนาตีโอ้ตั้งแต่ยังตัวตั้งแต่ยังตัว ปูโซมีเนีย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 เจ้าหนองบุตรเชียงอ่างพิวเย่เนียเนียลามีเนปยมารีกาเป็นเส้นตะยามบุตรวีนาตีจันใจดีเทวดาเทียชโกตีลายุลูเอชิกาสันดุเย่มาเส้นเต็มเนตโตตงโกสันจิงกายยุบแปปูโซมุมจูบี โจเดนสังเวยทายาโอเคทวามิสัญญาเช่นทีนาลีที่คณะยามเนาะโอเคทวามิสัญญาเช่นสังเกตการยุบผับปูโซเม่ปัตย์เนี่ยที่ตนาโรโกเช่นแม่แม่ลีนี่เนี่ยเนี่ยปูโซเม่ดูเรื่อยไปน่าสังเวยยามเอเจ้าอย่าลีอารอเนี่ยแม่ติมเนี่ยน่าติเลชิสีคณะโกตันเชียงอยู่ตันเปียเนี่ยวิสาดีวิปารีโอเคนับตั้งจารุเชียงยุบผับปูโซเม่เนี่ยพยายามพยายามจังสังสาชีดีเนี่ยยารีโกเล่ตันเชียงอยู่ลูทาวารีเสียมารุจีเบยุมามะฮุเพเน่ นัดเดียบจะมาเร็วเลยเป็นไปมาละทำไมเสียงยาหนัดเดียบจะมาเรียตั้งเชิงบุตรแต่ยามุวัยยันตินจังงูโกใจปารีสิถ้าจะมาลุเสียมารู้กันในปีรอมาดูโกยตั้งเชิงบุเลยคือยุสายามีปีโลเชียงกูยุบผับปูโซเมเนียเยปังเวงจินตั้งเชียงยูโกเลยคือยุสายามาเชปารีโอเคปัตมาอุโซปัตมีอดีตนาโรโกยุเมเชิงเลี้ยงตั้งมาบีบีบอเฮลาเชนายยุมาละมันเนชนายยุมาละมันเนชาวนายยุมาละ มันมองนี่เลยมีอารมณ์ลดเดียบีตัวเรื่องอะไรเดียบเชิงเลยยุมาละยันนี่ละกว่าตั้งมาทับบีบีไอ้ที่ตั้งมาทารีเฉยไม่ได้นี่เชื่อกันนี่นายว่าเราโจทย์มีดอกพยาเจ้าสังเชมาเจ้าหนี้นี่วะอะไรยังรู้ไม่เลยส่วนใหญ่พยาเชื่อคุยไรบ้าเรตีลารีอยู่วะดูสิอาชีพเมื่อลูกเวรีชีพเมื่อส่วนใหญ่เลยก็ลูไรบ้าองเนี่ยอะไรก็ปัจจัยอยู่พอตั้งมาทับบีเรื่องเฉยไม่ได้นี่โจลอยามีโนดว่าไม่สัญญาโอเคเชนเอร์เซมารูเรีย เสียมาอยู่ที่ได้แต่งยุโรปมีอาบุลาทำไมเสียงยังตีลาเนี่ยพี่ส่งเนี่ยภาวนาลงนั้นดีเอ็มแต่งจูบีทัดแต่มาเรื่อยๆถ้าจะมาลุเสียมารัวสาวๆซีๆแต่เป็นนักดนตรีเจนตีลาเรียอยู่เจนโอเล่สังเวียยาจิมเจปาเร่ดีจาร์เรมามิมิดีลูเวสุสุโกสักกันไรเดียสุโรตานาสวาอารีเล่ป้าตัวอาราโบตานารีเล่ป้าตีลารีเล่ป้าแต่ทำยังดีตนาโรเล่ตีตีช้าๆลิลิมยมเยี่ยว เอริกุโตสุสุเลมยาเต้หุยสุยเปล่าดาวมามิมิตุระบาโจเจซูจีไลมิเลชิถ้าจะมาลดที่เกสาริโกยินโจลงท้าลุโซโลจิมเจเปนอแล้วทำยังนาจิปีบาชิสามยังนาลีปูโซสามยังนาหนีนับบัลลีปูโซบาชิลีเฉยแม่แม่ยุบผับปูโซเย่อุปมาเนเนชาวนาลีโซเย่นีไรเนเนชาวนาลี
Okay, mami senya shi. So so wa piu kwe kesa re go jo tin piu lo ta bi mimi tamma ta re a chen taong gane yao pi so ra ne sa bi pu so ro re. Hau pi no a chen man ya me shi. Hala, mimi tamma ta re a chen go ti ti cha cha sa ten jo pa pu so nai ao piu lo pi ba. Na ka ji ne ka we go pu so ba. Ka ji.ပထမတရားရှိခိုးကြရတွင်ပါဝင်သည့်အစီအစဉ်တိုင်းမတ္တမောတ္တမဆာ၍ဣမကုပထမသလိနိသလိနိသုတိတောတိအစီအစဉ်တကြားရုပ်ပုဇော်ယခါကွေပထမအစလိဖြစ်စီတစ္ဆယနေကေတာကိုရုပ်ပုဇော်ယနမယတာရုပ်ပုဇော်သူ၏အချိန်ကိုဖတ်ထားပြီးထိုအချိန်ရောက်လျှင်ပထမတရားတော်ပါသာနာကြဆုံးဟုသူတို့၏တငယ်ချင်းမိတ်ဆွေများကိုခေါ်လာကြတရားနာကြသည်အကယ်၍ရုပ်ပုဇော်သူကထိုအချိန်မှာဟိုလုပ်ဒီလုပ်ရှောက်လုပ်နေပြီမရွတ်သေးရင်စိတ်ဆိုးသွားကြသည်โอเคဒီမှာမိတ်ဆွေများဒီနားလေးခဏရပ်မယ်เนาะဒီမှာမိတ်ဆွေများရှင်ဆရာမတို့စပြီးတော့အဲ့လားလှူဝဲတွေလည်းလှူပြီးပြီးတီလာတွေလည်းစောင့်တည်ပြီးသွားပြီပြီးတော့စရွတ်တော်မင်းဆိုတာနဲ့ဓမ္မမစ်စိတ်တန်းသားတန်းတန်းသူများကိုဆင်မကနေပြီးတော့မှဒီဖျားရှိခိုးကတ်ကလေးတွေလည်းပေးထားတယ်အခုတန်းတန်းစာတိုင်းစာတိုင်းလည်းရှိခိုးတယ်နီအဲ့ဒီဖျားရှိခိုးကတ်မှာပါတဲ့အစီအစဉ်တိုင်းနံပါတ်1ကနေနံပါတ်9ထိအရင်ဦးဆုံးစပြီးပူဇော်ပါတဲ့ဟုတ်ကဲ့အဲ့ဒါလေးပူဇော်ပြီးသွားပြီဆိုရင်နံပါတ်9မှာဆိုရင်ပစ္စည်းဟုတ်ဒေတာလို့ပါတယ်မလားပထမ်းအချင်းပါပြီးသွားပြီလေပါပြီးသွားပြီဆိုတော့ဆ iam မတို့တွေကနေပြီးတော့မှပထမ်းအကျယ်ကိုရုပ်ဖို့ပဲကြံတော့တယ်ဒါကြောင့်မို့လို့ဒီမှာနံပါတ်5ခွေမှာဗာပြောထားလဲဆိုရင်ပထမ်း24ပစ္စည်းပစ္စည်းအနိဒေတာကိုရုပ်ပါဆိုတာပထမ်း24ပစ္စည်းအကျယ်ကိုရုပ်ပါလို့ပြောတာပါဟုတ်ကဲ့အကျယ်ရုပ်ပါဆိုတာက24ပစ္စည်းမှာအချင်းလဲရှိတယ်အကျယ်လဲရှိတယ်လीအဲ့ဒီအကျယ်ကိုရုပ်ပါလို့ပြောခြင်းပဲဖြစ်ပါတယ်နတ်တရားရုပ်ဖတ်ပူဇော်သူရဲ့အချင်းကိုမှတ်ထားတယ်တဲ့ကိုကဒီချိန်ဒီအချိန်မှာပေါ့နော်ပုံမှန်ရွတ်ပါမယ်ဘယ်နှစ်ရွတ်ပါမယ်ဘယ်နှစ်လရွတ်ပါမယ်အဲ့လိုမျိုးလေးဒိဋ္ဌန်ထားပြီးပြီးတော့ကိုကလည်းပုံမှန်ချိန်တိုင်းချိန်တိုင်းရွတ်နေပြီဆိုတော့လေအဲ့ဒီမှာနေမဲ့ဆရာမတို့ရဲ့အနီးနားမှာရှိတဲ့ကိုဆောင်နဲ့အိမ်ဆောင်နဲ့ကိုရဲ့အိမ်ခြံဝင်းထဲမှာရှိတဲ့နှက်တွေကနေပြီးတော့မှသူတို့ရဲ့တငယ်ချင်းတွေကိုတွားပြီးတော့ခေါ်တာအော်ဒီအိမ်မှာဥပမာပေါ့နော်ဆ iam မရွတ်တယ်ဆိုရင်မတန်တာပေါ့ဟောဓမ္မမဟုတ်ရင်မတီတာပေါ့ဓမ္မမဟုတ်မနီလာပေါ့ဓမ္မမဟုတ်ကိုအောင်ပေါ့ဓမ္မမဟုတ်ကိုမောင်ပေါ့အဆရှိတဲ့သူကဟဲ့လားဒီပဋ္ဌာန်းတရားတော်ကိုအချိန်မှန်မှန်ဒီအချိန်ရောက်တိုင်းဒီအချိန်ရောက်တိုင်းရွတ်ဖတ်ပူဇော်တယ်ကွာငါတို့တွေနာယူရတာတိတ်ပြီးတော့ကြည်နီးချင်းနုပီတိဖြစ်တာပဲဒါဟာဘုရားရှင်ဟောခဲ့တဲ့တရားတော်တွေမဟုတ်လားမင်းတို့တွေလည်းလာပြီးတော့နာကြရွတ်ကြဆိုပြီးတငယ်ချင်းမိတ်ဆွေတွေခေါ်လာပြီးတော့သူကဒီအချိန်ကိုစောင့်နေတာအဲ့ဒီအချိန်ကြမှာကွာရှေ့ပိုင်းတော့ငါတော့ဟုတ်ပါပြီရွတ်လာခဲ့ပြီးတော့နောက်ပိုင်းလဲကြတော့ဒီနေ့မအားသေးလို့ဒီနေ့ဟိုကိစ္စပေါ်လို့ဒီနေ့ဒီကိစ္စပေါ်လို့ဆိုပြီးတော့မှအချိန်တွေကိုရွှေ့ရွှေ့သွားတယ်ဆိုလို့ရှိရင်နဲ့လက်တွေကနေပြီးတော့မှတဲ့သူတို့နာရမယ့်အချိန်မှာမနာရတာမဟုတ်လို့စိတ်ဆိုးသွားကြတယ်တဲ့ဒါကတော့ဟိုဆရာတော်ဘုရားကြီးမိတ်နဲ့အတိုင်းဆင်မနေပြီးတော့မှရေးထားပေးခြင်းပဲဖြစ်သွားတယ်။ဟဲ့နတ်တရားစိတ်ဆိုးသွားပြီဆိုတော့နတ်တရားငါတို့ကိုတခုခုလုံမလား။အဲနတ်ကကြိုင်တော့မလားဒီလိုမျိုးတွေမထင်နဲ့နော်။နတ်တွေကလည်းပုထုရှင်ပဲဓမ္မမင်းစင်များရဲ့ပုထုရှင်ပြီးပြီးပေါ့နော်။ဒီလိုမျိုးတရားလုံးမယ်ဆိုလို့လာဆောင်နေတာဒါလည်းမလုပ်ပါလားဆိုပြီးတော့ဒီလိုပဲပြောပြီးပြန်သွားတာကိုပဲရှိမှာပါကိုကိုအန်နီရယ်တွေမကောင်းတာတွေပြီးမယ်မျိုးဒီလိုမျိုးပြောတာမဟုတ်ပါဘူးဟောဆရာတော်ဘုရားရဲ့ဆန္ဒကတော့မှန်မှန်ရွတ်စေခြင်းလို့ပူဇော်စေခြင်းလို့ပေါ့နော်တိုက်တွန်းပြီးတော့မှပြောတဲ့စကားပဲဖြစ်ပါတယ်ဟုတ်ကဲ့ဓမ္မမင်းစင်များရှင်အဲ့တော့ဆ iam မတို့ကဆ iam မတို့တတ်မှတ်ထားတဲ့အချိန်တွဲမှာအချိန်မှန်မှန်လေးရွတ်မယ်ပေါ့နော်ဒါလေးကိုသိပြီးသွားပြီနံပါတ်6ကိုအားလုံးပူဇော်ပါရှင်ပါဠိပတ္တမှန်မှန်ခံကြိုင်းကြကြပိပိတာကကြဲကြဲလေးရွတ်လေတို့ကဲတို့ရွတ်လေနားထောင်ကောင်း၍ကြည်ညိုဝဲရှိသည်ဟုတ်ကဲ့ဆ iam မနဲ့အတူတူဟေတုပစ္စည်းဟေတုပစ္စယောတိဆိုပြီးတော့အဲ့ဒါလေးကိုအရင်ပူဇော်ကြည့်ကြမယ်လေဓမ္မမစ်စွေတို့ဓမ္မမစ်စွေတို့လည်းအလွတ်ရကြတယ်မဟုတ်ဘူးလားအကယ်၍အလွတ်မရဘူးဆိုရင်ဆ iam မကဓမ္မမစ်စွေတို့မှတ်စုစာအုပ်ရဲ့စာမျက်နှာ22ကိုကြည့်လိုက်ပါစာမျက်နှာ22အဲ့ဒီမှာဘာပစ္စည်းလဲရှင်ဟေတုပစ္စည်းဟုတ်ပြီဒီဘက်ကတော့ဆ iam မတို့ပစ္စည်းဟုတ်ဒေတာလို့ခေါ်တဲ့အချင်းကိုရှင်းလင်းချက်ဖြစ်ပါတယ်စာမျက်နှာ23ကိုကြည့်ပါဟေတုပစ္စယောတိဆိုပြီးတော့ရေးထားတာလေးရှိတယ်လीအဲ့ဒါကတော့ပစ္စည်းအနိဒေတာလို့ခေါ်တဲ့အချင်းကိုဟဲ့လားပြောတာဖြစ်ပါတယ်ဒါကြောင့်မို့လို့ဆ iam မနဲ့ဓမ္မမိတ်ဆွေတို့နဲ့အတူတူဟေတုပစ္စယောတိကနေစပြီးတော့အဲ့ဒီပေါ့နော်နှစ်ကြောင်းနဲ့ပဲရှိပါတယ်တေချာချာရွတ်ဖတ်ပူဇော်ပေးပါရှင်
E tu te se yo tu. E tu he tu. Kaju takana dhamana. Dambi yo takana dhamana. Dambi yo takana ni sa rupana. E tu te se yo na. Okay. Siamaga, ala, tenani male, alum yo lili, siamaga puzo di bari, puzo le kajaro, siamani ne pio genali bono, mia apchi, puzo nere, tandra cliho, siamma, pio pia genava, ala, miaga belo puzo jale soi, he do, tampi yo de canan, de mane, elo puzo le shi, bamisumia, tampi yo de canan, de mane, soroli, pali patama, wisan the lombau dan tepido, mapuzo yava uno, tampi yo de canan, lo puzo la pisoria, wisan the ပါသွားပြီဒါဆိုလို့ရှိရင်ပါဠိပတ်တာအတန်တွဲနဲ့ပတ်သက်ပြီးလိုအပ်ချက်ရှိသွားပြီပေါ့အဲ့တော့အဲ့ဒီနားလေးကိုဘယ်လိုပူဇော်ရမလဲဆိုရင်တံပယုတ်တကနံဓမ္မနံပြပြီနော်အဲ့လိုလေးပူဇော်ရမယ်ရှင်နောက်တစ်ခါကျရင်ဆ्याम ပြောမယ်ဆက်ပြီးတော့တချို့ကဘယ်လိုပူဇော်ကြလဲဆိုရင်တံတမုဋ္ဌာနံနင်းစရူပနံအဲ့လိုမျိုးပူဇော်ပါတယ်ဒါမှမဟုတ်ဆင်ရနင်းစလို့ပူဇော်တာလေမှားနေပါတယ်ဝိသနှလ
puzo ya ba me shi. Biro he tu de chua puzo le tan bo no. Siama puzo ya me he tu pisa ye na pisa yo. Elo mi puzo le shi. ဟုတ်ရရတန်ထွက်နေပါတယ်ပစ္စယေနာပစ္စယောလို့ပူဇော်ရင်ပုံပြီးထံကရိုင်းကြကြနဲ့အတန်တော်ကလေးမှန်ပါတယ်ရှင်โอเคဆရာမပြန်ပူဇော်ပြမယ်เนาะအစအဆုံးနားထောင်ကြည့်ပါရှင်ဟေတုပစ္စယောတိဟေတုဟေတုတံပယုတ်တကနံဓမ္မနံတံသမုဋ္ဌာနံနိသရူပနံဟေတုပစ္စယေနာပစ္စယော ဟုတ်ပြီเนาะအဲ့လိုမျိုးပူဇော်ရမယ်ရှင်ဒါဆိုရင်ပါဠိပတ္တမှန်မှန်ထံကရိုင်းကြကြပိပိတတလေးပူဇော်တာမျိုးပေါ့ရပြီเนาะဒါမျိုးကိုပြောတာဒါကြောင့်ဝိသနှလုံးပေါက်တဲ့နေထည့်ပြီးတော့မဆိုးပါနဲ့เนาะနောက်ပြီးတော့တခြင်းဆုံတလိုမျိုးဆွဲဆွဲငင်ငင်နေပေါ့เนาะအဲ့လိုမျိုးတွေလည်းမဆိုးပဲနဲ့သူ့အနေနဲ့သူပုံမှန်လေးပဲတာယာနာပြောဝယ်နားထောင်လို့ကောင်းဝယ်ပူဇော်ရင်ရပါပြီเนาะโอเคဒ
ကပြားလေးကိုပြန်ကြည့်မယ်နော်ကပြားလေးကိုပြန်ကြည့်လိုက်တော့နံပါတ်6ပြီးသွားပြီနံပါတ်9ကပြားလေးထဲမှာပါတယ်နံပါတ်9ကာကြီးခွေကငယ်စက်တိုက်ပူဇော်ပါရှင်ဩကာကြီးအစအဆုံးပူဇော်ပြီးရင်ပထမတာဘုကပြားလေးပါတိအတိုင်းပထမတစ္ဆလေးပစ္စည်းမေတ္တာပို့ရဲ့ခွေအနန္တောနန္ဒနာ 5 ပါဘူးဇောတော့ကုသိုလ်နဲ့ပြုပြီးစေချာကုသိုလ်များကိုပါအမြဝေရမည်။ဟုတ်ကဲ့ဒီမှာမင်းဆင်ရရှင်ဒီမှာပေါ့နော်သူကပြောထားတယ်အဆအဆုံးပူဇော်ပြီးရင်ပထမမေတ္တာဘုကပ်ပြားတွင်ပါဝင်တော်ဆိုတော့အဆအဆုံးဆိုတော့ဟေတုပစ္စယောကနေစပြီးပူဇော်လိုက်တာပင်မဆုံးသားတာလေအဝိကတာပစ္စယောအဲ့မှာပြီးသွားတယ်လေအဲ့ဒီအထိအကုန်လုံးပူဇော်ပြီးသွားပြီဆိုရင်ဆရာမတို့လေဘာလို့မလဲဆိုရင်ဒီမှာမင်းဆွ
ปัญญาเดจาบาลุมาเลยมิตรปูมาทาวเปียวดาบาโอเคเอ้อลีเนี่ยปูพี่ทวาบีโซรอปะทันยุบผัดปูโซเรเกษาอาลุงพี่ทวาบีตะชู่ดอตะมะมิสุยเดียรอปะทันเลยยุดเดอะชาดอตะมะเสจาเนตันลักษณะตุ๊ดดิอะชาดอปะยิดดิเลยยุบผัดจาเรลีเอ้อลุซุลุชิยเลยยุบผัดบายาบาเรมิมิยุบผัดปูโซราดิอาลุงพี่ทวาบีเกษาพี่ทวาอีโซยิบาลุมเลยโซยิสยามารุดิอะนันโดนันดางาบาโกชะโคเปบา ปีปะทันเนี่ยปะตะปีติงจาปูฉะนี่ดาหมอปะทันเนี่ยปะตะปีรอบาลุเลอะหมะเวบาอะเกยเวมิมิอาตะชาดอเปยยปะทันตะมะสัจจะอะสาชิดิภิอะซงยุบผัดปูโซเรโซยินเลเอ้อดาดิโกเลปาวมิอะหมะเวโลยาบาเดชินมะมิสุยเมียโอเคบาตูกะเปียวทาเดอะหมะเวดออะคันปะทันยุบผัดปูโซเรกุโตมิมิอะคุยุบผัดปูโซนี่เดเปยยปะทันกุโตดิอะเป ပြုတ်ပြီးပြုတ်စေကုသိုလ်ဆိုတာကဆရာမတို့လက်ရှိဘဝမှာလည်းပြုတ်ခဲ့ပြီးတဲ့ကုသိုလ်တွေအများကြီးရှိတယ်လို့အတိတ်တိတ်ဘဝတွေတုန်းကလည်းပြုတ်ခဲ့ဘူးတဲ့ကောင်းမှုကုသိုလ်တွေအများကြီးရှိတယ်မလားအဲ့ဒါဒီကိုပါပေါင်းပြီးတော့မှအကုန်လုံးကိုအမြဝေပေးပါတဲ့ဒီနေ့အခုလောက်တဲ့ကုသိုလ်လေးပဲမဝေပဲနဲ့အကုန်စုပြီးတော့မှအမြဝေပေးပါလို့ဆိုလိုပါတယ်ရှင်ဒီတိရသားရင်ရှစ်ကကြီးကိုပူ
Okay, mami sunya chi. Bidwa bi kaisa along bidwa bi so yin mimi ro lo de lo khi su le shi bwa ma mimi ro ya chin ne kaung chu pe me lo ya san da. A ra go pyo da ba. Naw ta ka lo kong tara su so ra ro mami sunya ye naipan su go pyo da phit ba de. A ra go le chan ma tha bai ne sya ma ro te cha paw taung ya ba me no. A de lo myo taung pe ba de. Oh, nat ti ya la bi ti ya na yu de nat ti ya de go ri shi de. Nat ti ya Siamaro, Biodi Pisim, Biodi Pisim, Sudan di Pisim, Madani Pisim, Siamaro, yes, Saint Emma, Siamaro, yellow, insana, Pichinaga, Bale, Sura, Turoa, Tide, Coreda, Copatago, Logina, Yabo, Cacere, Jojo Sassane, Loare, Nanti Jaro, the Gushi, Bida Molo, Eddie Dupalurale, Papichinale, Gaujo Bime, Sanda Solution, Chiswan Bivari, Tajamolo, Mimi, Sandari, Canaline, Lili, Mimie, ကြည့်ပြေဆုံးနိုင်တဲ့အကျိုးကိုလည်းရပါတယ်တဲ့เนาะโอเคမမေဆင်မြန်နမခဝင်းကိုဆက်လက်ပူဇော်ပါရှင်ပထန်းစုတောင်းနဲ့နတ်ပြမာမြပြန်ပို့ရပြီးတော့ပြီးဆိုတော့ဆရာမတို့ရဲ့ဒီဘုရားရှိခိုးကတ်ထဲမှာပါတဲ့အတိုင်းတင်နန်းစင်းချိန်မှာပြူတယ်ပထန်းစုတောင်းနဲ့နတ်ပြမာတွေကိုပါလို့မလဲပြန်ပြီးတော့မှပို့ပေးလိုက်ပါတဲ့ဒါဆိုရင်ပထန်းနဲ့ပတ်သက်တဲ့ကိစ္စအားလုံးပြီးသွားပြီဖြစ်ပါတ
อ๋อดอกเซ็งตัวทางงานนี่พี่รอดินนี่แล้วก็ยาบีย่าเลยยาก็ประธานก็เนี่ยเออบ้าบ้านเนาะเขาเช่าอยู่หลังงานนี่ใช่ไหมเช่นพมันแก่บุเลยคู่จ้ารอเช่นพมันเลยลิลินนั่นเนี่ยอยู่มาโกตีเดียร์เสียรอพี่อาดีเขาเช่ามีอัตวัยอาลันสมเช่นไหมเช่นตะคู่มีอัตวัยยุพันเดียร์มาเอาเช่นมาเพียงไหมเช่นตะคู่ก็ยาบีปงมันจุดต่อได้บ้าไปดอกเซ็งตัวกับเปลี่ยวไรเดียร์เสียรอพี่อาพี่รอส่วนยิ่ง นัดดีวันนี้นัดด้วยนะนัดดีลาลาไม่รู้หรอมาที่พี่รอก็สิบาทเลยลูกพี่รอเสียรอยสิบสันนาเรียมาเลยไม่มีเจ้าพี่รู้เลยสันนาอันเป็นนักกว่าด้วยเจเนสันนาไม่แต่เพียงแต่หนีบาทเลยสิเราเสียรอก็ตัวนักกว่าด้วยรักก็แต่ทั้งสันจิงก็ไม่มาอยู่ยันเนี่ยต้องลาลาหนีรอตัวก็นักกว่าด้วยเดี๋ยวลูกพี่รอเสียรอพี่ยังสิเทมาเลยนี่งานเลยต้องลาลาหนีเนี่ยนัดด้วยมาเวสุราลีสวยหนีบาทเลยอันนี้เราเนี่ยเวสเสียรอพี่ก็หนีพี่รอมา ป้องแม่เช่นแม่แม่บ่เนาะเขาเช่าอยู่ลาอยู่ลาไรด่าต้องลาเหล่านี้เลยข้าจะลองมาเล่นนัดด้วยอารมณ์ที่มาเย่ก็จ้องที่สารีเลยบ่เนาะแต่พี่พี่รอพี่รอแม่ที่มาเย่ที่ลุงยูเนี่ยเวสเซียรอพี่ฮะเชื่ออยู่ลาไรด่าต้องลาดีเรื่อยๆนักการเล่นมาด้วยจ้องพี่พี่แม่กิสาเลยมาปีเลยเนาะไอ้ลุงยูพี่เด็กเช่นเดียข้าจะรอเซียรอว่านี่พี่รอมาไอ้ลุงยูเรียกพี่เด็กข้าจะรอแต่ว่าไม่สวยเนาะแล้วก็เซียรอว่าเล่นไม่ใช่บาร์เลยบาร์เ
ဒီကိစ္စတွေမဖြစ်သေးပါတော့လဲပဲပထမကိုအချိန်မှန်မှန်ယွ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 နဲ့ငါအတွက်တိတာထင်ရှားလာတော့ငါဒီတကဒီကြားထဲမှာတကိုးလဲတော်တော်ကြီးလာတယ် ကိုယ့်ကိုယ်ပူဇော်တဲ့သူတွေလည်းများလာတယ်လက်လာပါတွေလည်းများလာတယ်ဒါကဘုရားကုသိုလ်တွေကဒါဘုရားကောင်းတဲ့အကျိုးတွေပဲနောက်ပြီးတော့ပထမ်းကိုခုလိုမျိုးပူဇော်တဲ့ဆိုတာကုသိုလ်ကြီးကြီးမားမားရပြီးသားပဲငါအရင်ကြီးမမျှော်တော့ပါဘူးဆိုပြီးအမျှော်စိတ်ကိုလျှော့ချလိုက်တယ်တဲ့လျှော့ချလိုက်ပြီးတော့မှဆရာတော်ဖျားဒီပုံမှန်အတိုင်းပေါ့နော်မိမိရွရမယ်စံချိန်ကရွတ်ဖတ်ပူဇော်နည်းကိုရွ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 သွားလိ
ဒီလိုမျိုးနဲ့ပဲ6လပြည့်တဲ့တည့်ရပေါ့เนาะ6လပြည့်တဲ့ဒီမှာဆရာတော်ဖျားဥပုံနေလည်းဖြစ်တာမလို့ခေါင်းကိုတည်တည်ချာချာပြန်တုံးနေပြီးတော့မှမိမိရွတ်ဖတ်ရမယ်အချိန်မှာရွတ်ဖတ်ပူဇော်နေတော့မှတခန်းလုံးမွေးကြိုင်းနေတာပဲ ဆရာတော်ရွတ်ဆရာရှိတာဆက်ပြီးတော့ရွတ်နေတယ်အဲ့ဒီအချိန်မှာပဲတခါတယောက်ကနေဆရာတော်ဖျားဆရာတော်ဖျားမနာတဲ့ခေါ်နေတာမဟုတ်လို့ကဲမထူးရင်လည်းမပြီးတော့ဘူးဆိုပြီးတော့မှကဲဘာလဲတခါပြောဆရာရှိတာပြောဆိုတော့ဆရာတော်ဖျားဆရာတော်ဖျားအကြောင်းနဲ့ဝင်လာတာတချောင်းလို့ကိုမွေးကြိုင်းနေတာပဲဖျားဆရာတော်ဖျားတချောင်းလို့ရင်မွေးတွေဖြန်းထားတာလားဖျား
อ๋อแต่กายต้องที่ต้องแต่จ้องจ้ามายิ้มไม่มาไม่ใช่ละไม่เพี้ยนมาบุหรือเปลี่ยนมีไม่เนี่ยถ้าส่วนยิ้มไม่ไปเล่นเป้าหนีดาไปผิดไม่เป็นนะมันเป้าหนีแล้วมันตีอุปยาตัวโฮชาตุลุดีชาตุลุมิวเราดอกแต่กายยิ้มไม่ใช่มาบุสมารมเป้าเสียเลยไปลุลุใช่มาเลยแต่กายแกแกลายยิ้มกิสาวก็มีมีเช่าสุรอแล้วแต่กายเลยเช่าเสียชีดาเช่าเช่าปีเดียกาจารอแกแกแต่กายเนาะ แล้วเจ้ากาเลยที่มาพัฒน์ยนต์นี่ละมาปีเดียบุแล้วลายยังกิสาบีเปียโนสูบีรอมาไม่ใช่หรอกแต่กาเลยเปียโนเลยเสียรอบพี่อะไรเสียปีเดียวพับบุษณีไรด่าซีเซนได้หมอปีรอมาเอลุงยูเน่ปอนอ่ะพัฒน์เมียวีเดนยากูเช่าบาบีเสียรอบพี่ดีปีเดียวเดนยากูโดกามูรีกูลีลีนั่นเนี่ยเมียแต่ปีวีไรบาร์ปีวีไรเดชิมาเวดมาไม่เสียเมียที่จริงแค่ยาเรอแต่เมียวเน่ตาดูต้องจริงขอรับกูจ้าเดนทีโลแต่ฮะ ทุสานไรด้าสุพีโรเซียรอมยังลงไม่บีอยู่พับบุโจเมียวีรานี่ยังลงไปไรด้อเซียรอเย่พยาจังสาวเนี่ยมาอันนี้มาช่วยมองลีดีลงไว้มองลีดีลงลิลลิลลักลีดีเมียจีเวด้วยแต่เด็ดด้วยการเนี่ยเซียรอเนี่ยพีโรมาทุสานลุไลจีเนี่ยพีโรอัตตันเปียลาเล่ลุจีไรด้าเซียรอพยาเอ็นเอาเพม่าว่าไม่เสียเมียซะซ้อเปียวเลยช่วยมองลีดีลงไว้มองลีดีลง ไอ้หลวงโยบอกเนาะมองไม่ไม่เลยดิจ้าเรียนมาเว้ยมาที่มาช้าตัวเนี่ยวิปยุสินเจ้ากูไปท้าเด็กพวกกูเดือดเซียรพยาเย่เสียมาชีเดพยาจังสังโง่ยูยูตีตีอายุยูนี่เด็กปงตระหนักมาที่มาช้าตัวยาบาดเลยแต่ใครลงมาเลยมวยไอ้ดีหลวงโยบอกเนาะอะไรปงตระหนักโง่เลยมีอะไรอะไรที่เดือดเซียรพยาเย่โว้ไปวันตาตาบีงาตีบีด้วยจีนี่เด็กนักกูตัวยาบีสบีรอมาเซียรพยาปีที่ดมนาตาดีเลยยังพิเคเลย อ๋อปีเลปีออร์มาไม่เสียมันจะว่าบูเดเซียรพยาเย่จ้องปีหลุดเลยสนะลงว่ากูไปปีตัวเราละเว้ยไปลงมิวเลสโซโรบิงคนที่ปีนการตลาดเซียรพยาจีแต่ต่อยเอโดวาเลจีเจ้ามาเย่เดมาเก้าเนาะอะไรนั่งเงินโดวาจีเกเรียลาบิโดจีชูเรกูตาปีเดบิงคนที่ปีนการตลาดเซียรพยาจีไม่มาเลยเดแต่การจีโรเย่มันเดลีมาชีเดแต่โมเซียรพยาจีเอจ้องได้กาเลตโดโดโอเนฮาวนีระแต่การจีโรปีนปีไล่จ้าบ้าหรือไม่ชีโร เอ็ดดี้มาปาลาเรจีซงปงกัวในบีโรมาในงานโรจีเกปงกัวในบีโรมาน้ำมาปาลาเรปงกัวกัวทับบีโรเปียวบาร์เรกินบีไรป้าหรือตาวินบีบาร์เรตาวินชีเดปงกัวไอ้ข้าจะรอเอ็ดดี้มาตาวินบีข้าเดปงกัวเปียมีโรมีบาร์เรเดอาการซาบกินบีอามาละเต้นเต้นกินบีอามาละโรมีบาร์เรจีเกปงกัวในบีโรมาอาการซาตามกินบีไรป้าหรือเปียวบีเดนเอาไป เสียรพยาเอ็มมันเดลีมาชีเดปโมจังได้กูยาวลาจามีโดพิวเปียมอมันสาวยาลูกกันไรตาว่าไม่สัญญาเย่เอริมารีเมตเก็บกูช่วยจังจีทำงานจีเจคันนาเดจังติดจีโวยาชียาบารอเร่เอร่าพายเอจูเลสอยปะแทงโวปงมันสันเจงไกยุบพับบุโซเร่เอจูไม่มีกูไรพาตะคู่มาลงไรเสียมาลูเวอาซาอาซงอากงลงปีเด เทวาขันยาเรจ้องสองจีโวยาสีตัวดาดีอดีมาเสียรพยาเอเสนาดีลงวันพิจงตัวเจมีเจ็บไปปะแทงอ่ะเอดีเล่าต่อมาตะกูจีบาร์เลยสิเสียรอทับพี่เราไม่น่าชีบาร์ดีเลยเอดีรออาเร่เจ้าหญิงจะชอบเวมาบ่เนาะอะไรแต่ชาวโตตะการตะการมาดีมีอาสวาเลยป่าวเวลาพี่เรามาเอดีป่าวเวลาเร่ตะการตะการมาดีเลยอันนี้ทำมันมีเรามาซุนซาจ้องสองจีตะคู่กูว่าสองโลกหลุดอะไรด่าพงจีเล่ พงศ์ยี่ตะเทียบเชิดตัวบาลีโยสุบีโรมาแต่ยาวไปมาอัดลมโยไม่ใช่ดาวเสียมากูไรบ่เนาะจ้าหน้าพี่โรมาจินยัวบาลีว่าไม่เสียเนี่ยแต่เจ้ามือโลว่าไม่เสียเนี่ยเช่นปะแทงเหยื่อจูเจจัวอันเมตมาจินมาเลยว่าไม่ใช่รบปะแทงโอโยตีลิมยาสวาที่มีน้าเลบีเดนเอาไปยุบพับบุโซโรเมโซเย่เสียมาเปียวตัวโลเช่นแม่แม่ลีทาบียุบพับบุโซบาไอ้เรากูว่าปะทมาอุโซอคุจามาซาบีโรยุดดอมเมสุลุเชย์ เจ็ดเดียมยาจีลาเดียมยาจีอยู่จุดเดียมอยู่ในวงเล่กูอยู่ในตลาดแต่แป๊ดตัวละกองเสียเยอะตัวละกองนับแป๊ดตัวละกองแต่ละตัวละกองอยู่จีเนาะอยู่จีพี่เรามาไอ้ที่เชิงเล่กูเป็นแม่แม่ยาเอาอยู่พับปูโซจีบาร์มาไม่เสียเนี่ยไอ้ที่เรามาที่เชิงอาเต็มพี่เราเต็มพี่มีมีด้วยเสียไม่พี่ได้เชิงโซยิมีมีเด็กแทนทาร์เรจีบ่เนาะเย็ดดูนับพี่เราอับแป๊ดเสียนุอะไรพี่ตัวพี่โซยินับเรามาเชิงเล่เดียมยาวมีเราติดต่อได้เชิงมา ปองมันปองมันมาเปลี่ยนมาเกวี่ยยนายเอาลูกแต่ว่าไม่สวยดูจูซาจีบ้าไอ้ข้าใจดีแต่ว่าไม่สวยเนี่ยอีมาแต่มาจูทูบาลีเมลูกพอปีเนาะเราส่งมินิดินนักกูเวมันมียาวเวทาเนาะอะไรจีจีมามาไก่สาดิมาปีดาเรามาเสียรพยาไม่ใช่เดเดมาแม่ตาเสียกลางหน้าบาลีสวยเสียรพยาเมียวเจนเนี่ยลงในมีดงาเนี่ยเนี่ยไก่สามาปีบีเมติจาร์เรามาพงตะโกรีจีลาลาลาบาลีมียาลาลาโก้กวยปูโซเมดูดิมียาลาลาโรตโตโตโกทินเดชาชาติตาเดเรชาวลาบีบีเดตเชยไอ้ที่มาซ
chong kai sa akong long pc ba jin ga ro sia ro phya ye lo jin san na po no lo jin song a phit chin song ga long ma pi myaw twa da myo sia ma pyo pi da phit ba de tha chong yong yong chi chi ne lo ba sia ma ga di ni lan le wo pe pi de ka ma sia ma ye tin nan tu tin nan da mya ga le yong yong chi chi ne lo cha da phit de twe a chou thu de tu de a mya ji ba shi ba de naw ni de a hlin tin ne ka sia ma pyo pya pi ba me no dma mi sin mya o san chain ga yut phat pu so ni ha imatan a chou pi a kaung ne yut phat pu so ni ဖြစ်ပါတယ်လို့เนาะအားကြောင့်လဲဆိုတော့နတ်တရားပဋ္ဌာန်းတရားတော့အမတန်မှမျက်နှိုးတယ်အမတန်မှနှစ်သက်တယ်ပဋ္ဌာန်းတရားတော်နာရင်းနဲ့ကျွတ်တန်းဝင်သွားတယ်နတ်မြတ်မာတွေထဲမှာယဟန္တာတက်တဲ့ကြီးပဲဂရေပေါင်း၈တောင်သောတာပန်တဂရဘန်အနာဂတ်နေဒီရေပတ်လို့တော့မရဒါကြောင့်မလို့မိမိတို့အမတန်မျက်နှိုးတဲ့ပဋ္ဌာန်းမြတ်ဒေသနာတော်ကိုရွတ်ဖတ်ပူဇော်နေတဲ့ပုဂ္ဂိုလ်တွေကို အဲ့ဒီမှာနတ်တွေကလည်းချစ်ခင်ပြီးတော့မှကြင်ညိုပြီးတော့မှလိုရာဆန္ဒတွေပြည့်စုံအောင်လို့ဖြစ်စည်းပေးခြင်းဖြစ်တယ်ဆိုတာကိုအကျွင်းမဲ့ယုံကြည်ပြီးတော့မှတတ္တတရားအပြင်နဲ့ရွတ်ဖတ်ပါပူဇော်ပါပဋ္ဌံကိုဆီယမကတင် जा ပူဇော်တဲ့ဓမ္မမိတ်ဆွေတို့မှာမှအကျိုးပေးမကောင်းရင်ဘသူတွေသွားပြီးတော့အကျိုးပေးကောင်းနိုင်ပါတော့မလဲเนาะဒါလေးကိုသိမြင်ပြီးတော့ပူဇော်ဖို့ဆီယမကတိုက်တွန်းပါတယ်အချိန်မီလဲရွတ်နိုင်အောင်လို့စံချိန်ကရွတ်ဖတ်ပူဇော်နည်းကိုအခုလိုမျိုးစောစောလေးသင်ပေးရခြင်းဖြစ်ပါတယ်ကြပြီနော်ကဲဒါဆိုရင်ဆီယမတို့ရဲ့သင်ခန်းစာဆက်လက်သင်ယူကြပါစို့ရှင် ဆရာရှင်မဆုစာအုပ်ကိုကြည့်မယ်နော်စာမျက်နှာ6ဖြစ်ပါလိမ့်ရှင်စာမျက်နှာ6စာမျက်နှာ6မှာဆရာမဒီနေ့စတင်ပြီးပို့ချတင်ကြရမှာကတော့ပဋ္ဌာန်းတည်တနာတော့အမှုံးပဲဖြစ်ပါလိမ့်ဟုတ်ပါလားရှင်ဟုတ်တယ်နော်ပဋ္ဌာန်းတည်တနာတော့အမှုံးโอเค ဆရာမတိုင်ပေးမယ်နော်ဘာမရှိလဲတာပြောပါရှင်ပါဠိပတ်တော်လေးတွေလည်းများတယ်ဆိုတော့လေအတန်အတွက်ကလေးလေးမှန်သွားအောင်ဖြစ်ပါတယ်လိုက်ပါပူဇော်ပေးပါဇလတာကရတိကံတံဇလတာကရတိကံတံတိဏံတန္တာရတာကရံတိဏံတန္တာရတာကရံညာနာတာကရဒေတင်တံညာနာတာကရဒေတိတံမဟန္တံနယတာကရံမဟန္တံနယတာကရံ โอเคนี่ยောက်ตาบิโตกะโรกะปโยกะตังโตกะโยกะปโยกะตังไตติไอติทุกขะวะหังไตติไอติทุกขะวะหังตะกะมอกขะตะทายะกังตะกะมอกขะตะทายะกังปัฏฐานันตังปะนามะหิปัฏฐานันตังปะนามะหิสัมมะเนติตุปูโซจีจะมาซุสัลลาตังกะระไตกันตังไตนันตันตาระตังกะระ ญาณตังกระติตินเตมหันตังนยตังกระณโตกะโยกะปโยกะตังไตติไอติทุกขะวะหังตะกะมอกขะตะทายะกังปัฏฐานันตังปะนามะหิญาติบีเนาะบามิสิตินันนาตินันดุญาရှင်ปะทันติตนาတော့อมอเนี่ยโอเคบามิสิญาရှင်อมอဆိုတော့ปะทันญะติตนาတော့ဟာ အလိုအကျိုးကျေးဇူးကြီးမားတဲ့တရားမြတ်ဒေသနာတော့ဖြစ်ကြောင်းချီးမွမ်းထားတာပဲဖြစ်ပါလေ။โอเคပထမမြတ်ဒေသနာတော့မုံကိုဆီယမနဲ့ဓမ္မမိတ်ဆွေတို့အတူတူပါဠိလိုလေးပူဇော်ပြီးသွားပြီဆိုတော့အောက်မှာပါတဲ့ပါဠိနဲ့မြန်မာပြန်နှစ်မျိုးကိုကြည့်မယ်နော်။ကြည့်မယ်ဆိုတော့ဆီယမကယဉ်ဆုံးဓမ္မမိတ်ဆွေတင်နန်းသားတင်နန်းသူများကို
ไฮไลท์ดาราမျိုးတော်၎င်းခဲတံပေါ်ပင်လေးတွေနဲ့ကွင်းလေးတွေကွင်းနာတော်၎င်းလုံးစီကျင်ပါလေโอเคဆ่ามาပြောပါတော့မေးအားလုံးမြေကြည့်ထားနော်ပါဠိရဲ့အနေရဲ့နှစ်ဖက်ရှိတယ်တဲ့မှာအခုဓမ္မတင်တဲ့တက်တက်ပေါ့နော်ဇလတာကရာလို့ရေးထားတာလေးကိုအားလုံးဝိုင်းလိုက်ပါမြင်တာမဲ့သူကလည်းဒါไฮไลท์ဖောက်တဲ့သူကလည်းဖောက်ဝိုင်းမဲ့သူကလည်းကွင်းလေးလုံးမဲ့သူကလည်းလုံးနော်โอเคဇလတာကရာကို ကွင်းစာကွင်းပိတ်လေးလုံးလိုက်ပါပါဠိပဲကြည့်ပဲပြောသွားအောင်မေးပြီးရင်ဒုတိယပါဠိတန်တာရတာကရံကိုကွင်းစာကွင်းပိတ်လုံးလိုက်ပါတန်တာရတာကရံโอเคနောက်ပါဠိပဲကပဲပြောသွားမေးနောက်ဆ्याမတို့စရုထပါဠိပေါ့နော်စရုထမြပါဠိညာနာတာကရံကိုကွင်းစာကွင်းပိတ်လုံးလိုက်ပါပြီးရင်အောက်ဆုံးပါဠိအောက်ဆုံးပါဠိနယတာကရံ နယတာကရံကိုကွင်းစာကွင်းပိတ်လုံးလိုက်ပါရှင်ပါဠိတွေလုတ်ပြီးသွားပြီနော်လုတ်ပြီးသွားရင်မြမပြန်အနက်ဖက်မှာကြည့်ပါမယ်โอเคဇလတာကရတိတ်ကန်တန်နဲ့တက်တက်ပေါ့နော်အဲ့ဒီမှာပထမဦးဆုံးစာကြောင်းဖြစ်ပါတယ်အဲ့ဒီထဲမှာရေပင်လဲထက်ဆိုတာကိုကွင်းစာကွင်းပိတ်လုတ်လိုက်ပါရေပင်လဲထက်လုတ်ပြီးသွားပြီဆိုရင်ရေဆိုတဲ့စကားလုံးလေးကိုဝိုင်းလိုက်ပါရေရေပင်လဲထက် ဤသွားရင်ဒုတိယစာကြောင်းမြမပြန်ဘက်ကဒုတိယစာကြောင်းဝိပင်လေကြီးကိုကွင်းစာကွင်းပိတ်လုံးလိုက်ပါဝိပင်လေကြီးကိုပြီးလို့ရှိရင်ဒီဘာမေးစင်မြဝိဝိကိုဝိုင်းလိုက်ပါဝိဆိုတဲ့စကားလုံးကိုဝိုင်းလိုက်ပါဤသွားပြီနောက်တစ်ခါကြာရင်မြမပြန်ဘက်ကပဲလေးချောင်းမြောက်မှာလေးချောင်းမြောက်မှာညံပင်လေရှင်ဆိုတာကိုကွင်းစာကွင်းပိတ်လုံးလိုက်ပါညံကိုဝိုင်းထားလိုက်ပါ ညံကိုဝိုင်းထားလိုက်ပါဤသွားပြီဆ्याမတို့တွေအော်မြမပြန်ဘက်ကပေါ့နော်အောက်ဆုံးနှစ်ကြောင်းအောက်ဆုံးနှစ်ကြောင်းအောက်ဆုံးနှစ်ကြောင်းနေမှာဓမ္မမိစင်များဟေတုအရမန်စသည်ပြင်းပြင်းနဲ့ကျဲဆိုအော်အဲ့ဒီမှာအောက်ဆုံးအကြောင်းနေနီးပင်လေကြီးဆိုတာကိုကွင်းစာကွင်းပိတ်လုံးလိုက်ပါဤရင်နီးကိုဝိုင်းထားလိုက်ပါနီးကိုဝိုင်းထားလိုက်ပါ ยาบีเนาะดิฐิเวนัมเมติปาลีโอเวเสียมอะยินชินมาဖြစ်ပါတယ်โอเคธรรมมิสิญญาရှင်အခုเสียมတင်တော့มาပင်เลကြီး၄ခုဖြစ်ပါတယ်ธรรมมิสิญญาအာကိုတင်มาလဲရှင်ပင်เลကြီး၄ခုโอเคပင်เลကြီး၄ခုကိုပါဠိလို့ပြောမယ်ဆိုရင်เสียมဖတ်ပြမယ်เนาะဇလတာကရကတခုတန်တာရတာကရငါတခု ญาณตากรากะตะคุนยตากรังะตะคุถ้ากะปาลีโลปินเลจีเลกุปอปาลีโลปินเลจีเลกุปออะคุญะมะเปญเบกะปินเลจีเลกุโกจิเมซอยิงเยปินเลเยวิปินเลเยเยปินเลเยนีปินเลเยโซปิรอปินเลจีปะนะคุเลเลกุออกปิเนาะเอรอปาลีเบยเยญะมะเปญเบยเยปินเลจีเลกุโกตีตวาบี ติดต่อပြီဆိုရင်ဆ्याမတို့တွေစာကိုဖတ်ကြတော့မယ်လीအားလုံးပဲပါဠိနဲ့မြန်မာတွဲဖက်ပြီးတော့ပူဇော်ပေးပါရှင်ဇလတာကရတိတ်ကန်တံကံလမ်းမမြင်ရေပင်လေထက်နဲ့ချေလွန်ကဲပေထသောတန်တာရတာကရံအစမမြင်တန်တရာပြင်ကျဲဝိပင်လေကြီးကိုတိန်နံကူခတ်ပေါရောက်လွန်မြောက်စေနိုင်ထသော ญาณตากระเดตินเตตัปปิยุตตะมีတွင်ยันปิเลရှင်ตยาทခင်ทีนี้สิเมวะคาอะตะโตมะหันเตจีเจนิยะปูโซอัปปิถะโตนยะตากระเตตุอารมณะสาติปิสิเพียงบีเนเจนิปิเลจีแลผิดเปถะโต ဟုတ်ပြီနော်မမေးစင်များရှင်ပင်လေကြီးလေးခုကြောင်းကိုအဲ့ဒီမှာနှိုင်းရှင်ပြီးတော့ပြောထားတာလေးဆ्याမရှင်းလင်းပြပါမယ်ဒီမမေးစင်တို့လည်းမှတ်စုစာအုပ်ကိုလည်းကြည့်ပါဆ्याမရှင်းလင်းချက်ကိုလည်းနားထောင်ပါရှင်โอเคကံလမ်းမမြင်ရေပင်လေထက်နဲ့ကျယ်လွန်ကဲပေထတော့တဲ့ဒီမမေးစင်များရှင်ရေပင်လေဆိုတဲ့ပင်လေသမုဒ္ဒရာကြီးကိုပြောခြင်းဖြစ်ပါတယ်ပင်လေသမုဒ္ဒရာကြီးဟာဘလောက်တောင်မှကျယ်ဝန
Omo bi je mo na shi de be. E ba ba le ye tha la chi me no. Asa me mye tan daya pyin che wit pin le ji go de. Ba mi swe mya shin a da ba wo pyo da le so ro siam ma ro dama mi swe ro phet tan ni de. Bawa tan dara pin le pyin ji go pyo chin me phet ba le. Ba mi swe mya shin ဒီလောကမှာပွင့်တော်မူပြီးခဲ့တဲ့ဖရာအရေအတွက်ဒီဂင်္ဃဝါလူတဲစုမကပွင့်ခဲ့ပြီးပြီတဲ့ဂင်္ဃမြစ်ထဲမှာရှိတဲ့တဲပွင့်လေးတွေအရေအတွက်မကဖရာရှင်နေပွင့်ပြီးခဲ့ပြီတဲ့ဖရာရှင်တိုင်းဖရာရှင်တိုင်းဒီဆရာမတို့ဓမ္မမိတ်ဆွေတို့ကိုတန်ត្រာလွတ်မြောက်ကြောင်းတရားအစရှိသူတို့ကိုဟောပြောပြခဲ့ပါတော့လဲဆရာမပဲဖြစ်စေဓမ္မမိတ်ဆွေတို့ပဲဖြစ်စေဒီနေ့ဒီချိန်ထိကျွတ်လွတ်ခြင်းမရှိသေးပဲအခုလိုမျိုးတန်တရာထဲမှာပေါ့နော်ကျင်လည်နေတော့ဖြစ်နေတယ်ဆိုတော့ဆီယမတို့ဓမ္မမိတ်ဆွေတို့ဖြတ်တန်းခဲ့တဲ့ဘဝတန်တရာပင်လေကြီးဝိပင်လေကြီးကဘလောက်တောင်မှကျယ်ဝန်းလာပြီလေဆော့ဆော့ကကမ်းလမ်းမမြင်နဲ့ရေပင်လေသမုဒ္ဒရာကြီးထက်တောင်မှဆီယမတို့တွေဘဝပင်လေဝိပင်လေကြီးကပုံမှုပြီးတော့တောင်မှကျယ်ဝန်းလာပါတယ်တဲ့ခန္ဓာပေါ့ဆီယမတို့ဒီလောက်တောင်မှဘဝတွေမရေမတွက်နိုင်အောင်ဖြတ်တန်းလာခဲ့တဲ့နေရာမှာအပေကိုလည်းအချိန်ပေါင်းမြောက်များစွာရောက်ဖူးတဲ့လူပြည်နဲ့ပြည်မြမပုံဒီမှာလေဖြစ်ဖူးတယ်လေ32ပုံထဲမှာကျင်လည်ပြီးတော့မှအပေါ်တက်လိုက်အောက်ဆင်းလိုက်နဲ့ကျင်လည်တဲ့နေရာမှာဆ iam မတို့ဖြစ်တာအများဆုံးဒီအပယ်လေးပုံပဲဖြစ်ပါတယ်အပယ်လေးပုံဒီဆ iam မတို့ဓမ္မမိတ်ဆွေတို့ရဲ့အမြဲတမ်းနေအိမ်နဲ့လူပုံနဲ့ရွာအစရှိတီတို့ဒီဆ iam မတို့ဓမ္မမိတ်ဆွေတို့အတွက်ခိတခဏအလေလာတဲ့နေရာဖြစ်ပါတယ်ဟုတ်ကဲ့အဲ့ဒီတော့ဆ iam မတို့တွေဒီဘဝတန်တရာအတွင်းမှာကြုံတွေ့ခဲ့ရတဲ့ဝိဒုက္ခအပေဒုက္ခဘဝဒုက္ခတန္တရာဒုက္ခတွေဟာအမတန်များလွန်လှပါပြီ။အဲဒီလောက်တောင်ကြီးမားလာတဲ့ဝိပင်လေကြီးတဲကနေ။ဩအောက်တပိုက်ကိုဆက်ကြည့်မယ်။တိမ်နှံကူးခတ်ပေါက်ရောက်လွန်မြောက်စေနိုင်ထတော့တဲ့။အဲ့ဒါကြီးတဲကနေလွန်မြောက်စေနိုင်တဲ့အရာကတော့ဘာလဲဆိုရင်ညာနာတာကရဒီတင်တန်တပ်ပိညုတမြည်တွင်ယံပင်လေရှင်ဖရာသခင်ကြီးသည်စီစဉ်မွဲဟာဟောပြတော်မူအပ်ပေထတော်တဲ့ဓမ္မမိတ်ဆွေများရှင်ဖျားရှင်ရဲ့တပ်ပိညုတဉာဏ်တော်ကိုဉာဏ်ပင်လေလို့ပြောရတယ်နော်ဉာဏ်အရာမှာအမတန်မှကျယ်ဝန်းပြီးအမတန်မှလက်ဆိုင်လာပါတယ်တပ်ပိညုတဉာဏ်တော်ရဲ့ဆွမ်းအားအမတန်ကြီးပါတယ်လိုက်ဆိုပါရှင်တိယံမှန်ကမကြံရအောင်တိယံမှန်ကမကြံရအောင်လုံးဝဆုံးလင်းအကုန်မြင်တပ်ပိဉာဏ်တော်အစွမ်းဒီလုံးဝဆုံးလေအကုန်မြင်တပ်ပင်ရန်တော်အစွမ်းဒီတီတီတရားများအပြား၌တီတီတရားများအပြား၌ဟောထားဆက်ပွဲနီးအတွဲအတွဲကိုဟောထားဆက်ပွဲနီးအတွဲအတွဲကိုချဲလဲဆုံးလေအကုန်မြင်တပ်ပင်ရန်တော်အစွမ်းဒီချဲလဲဆုံးလေအကုန်မြင်တပ်ပင်ရန်တော်အစွမ်းဒီจุไทจะเปญญาวินีโตจุไทจะเปญญาวินีโตอินทรีสไรตุเอจัยโกอินทรีสไรตุเอจัยโกไนชุซงลีอกงญีไนชุซงลีอกงญีตัปปิญญันโตอสวันดีตัปปิญญันโตอสวันดีအမေစင်များရှင်တပ်မိညုတဉဏ်တော်ကြီးဟာအဲ့ဒီလောက်တောင်မှကျယ်ဝန်းလာပါတယ်အဲ့ဒီလောက်တောင်မှမျက်ရှိုင်းလာပါတယ်ဆီယမတို့မြတ်စွာဘုရားရှင်ရဲ့ဉာဏ်ပင်လေလို့ခေါ်တဲ့တပ်မိညုတဉဏ်တော်ကြီးနဲ့စီစဉ်မွဲဟာဟောပြတော်မူအဲ့ပေထတော်တဲ့ဘာလဲဆိုတော့မဟန်တန်ကြီးကျယ်မြင့်မြတ်ပူဇော်အပ်ပေထတော်ရယတာကရံဟေတုအာရမဏစသည်ပစ္စည်းခင်ပြီးနဲ့ကျဲမီးပင်လေကြီးလည်းဖြစ်ပေထတော်တဲ့ဟုတ်ကဲ့ညံပင်လေကြီးနဲ့ဟောထားတဲ့မီးပင်လေလို့ခေါ်တဲ့ပဋ္ဌာန်းမြတ်ဒေသနာတော့ဖြစ်ပါတယ်တဲ့ရပြီနော်ဓမ္မမိတ်ဆွေများပင်လေကြီးလေးခုပြန်ပြောပြပါခေပင်လေဝိပင်လေညံပင်လေမီးပင်လေခေပင်လေထက်ပေါ်ပြီးတော့ကျန်ဝင်းနဲ့ဆိုင်တာပါပါလေဝိပင်လေဟုတ်ပြီနော်အဲ့ဒီဝိပင်လေတန္တရာဒုက္ခတွေတဲကလွတ်မြောက်ခြင်းနဲ့ဆိုရင်ဘသူဟောတာပါလဲဉာဏ်ပင်လေရှင်ဖြစ်တဲ့မြတ်စွာဘုရားရှင်ဟောတော့အပင်လေလေနီးပင်လေလို့ခေါ်တဲ့ပထမမြတ်ဒေသနာတော်ကြီးကိုမလုံးကြမလဲလေးလာကြမယ်သင်ယူကြမယ်ရွတ်ဖတ်ကြမယ်ပူဇော်ကြမယ်ပထမတိုင်းကျင့်ကြမယ်လေဒါကိုပြောတာနော်ဒါဆိုရင်နံပါတ်၁ပါဠိပြီးသွားပြီရှင်ပါဠိကိုရှင်းပြသွားပြီရှင်။နံပါတ်1ပါဠိကိုဆက်တင်တော့မယ်။စာမျက်နှာခွန်ဖြစ်ပါတယ်။စာမျက်နှာခွန်မှာ
เสียมาเนตุตุปูโซจาบาซูเพียงอัฏฐานะอจิมทันเตยาโรติโตกะโรกะปะยุกกะเกสุหิงกุสะโยกะปิยะอะตันตังโกปาลันเตชาตัปปะปิอิเปฏิเอฏิทุกขะวะหังอัญญีปิสีตะโกจีกะฉันตะโกเลนงซอซองเยนังกะปิอิ แต่ก็มอกขัดตาแน่ปีในแบงอีแน่แตงโกตาเยแกอแมนบีนปีซ้อนไหนบาบีอีแตนปัฏฐานะโตปะแทนจันจีโกเอโอตุรอกาวโดกาวโดในแยมารุติเนี่ยยินยาพะพะยุจจะปาโกอันเกจิบาโอ้บลาดองเนี่ยเตะผูกาวเลยซะซะว่าเปล่าได้นี้ปินเลยโหลขอเลย อาจารย์เนี่ยเตือนเราฮะเสี่ยม้ารู้ธรรมะไม่สวยรู้ก็ป่ะเนาะโตก็รอกันไปโยกาแดนเนี่ยโซยิงกูซาโยกาบีเนี่ยอาจารย์แดงโกตะโคบีธรรมะบีเตเยบีตะซีบีปุจจะบีมีบีพ่องดายบีชีบีอาศัยเยบีเนี่ยอนุญโยโยกาบีอนุญโยเอ้อล่ะดิอกงลงโกเด้ควาลันไปชาปิตัดตะเรธรรมะไม่สวยเนาะปะทั้งก็เลยอันเรบ้องส่งโกกินลุกเอาลุดาซีกาวเวปีไหนตะเรศิไอ้ลุกาวเวปีไหนบงโกแล ธรรมะมิสิรู้ก็เสียมาน้องนี่ดิตินั้นสารายตินั้นสารายมาวันหยอกเวอาจารย์อย่าอุปมาลีดิเนี่ยเปาะปี้ตัวมาเนาะโอเคแล้วตะคัดตัวก็เปาะทาดีดิตึ่ติไอ้ติทุกขวะหันตึ่ติโซรากินหยอดตาอองเนนาโหเปาะดาชิไอ้ติโซราตะโกอมโยမျိုးโหเปาะดาชิดาเพียงตึ่ติไอ้ติโซราตะโกอมโยမျိုးโหกินหยอดอองเนนายเนโหเปาะดาตะโกอมโยမျိုးโซรเสียมายีจนเราจะมารู้ดิปะทั้งโหยูยินเนี่ยเมียนชูနိုင်มาล่ะโมเปลี่ยนနိုင်มาล่ะโกว้าตะถองลงနိုင်มาล่ะไอ
တွေပြောတာပါ။ဩယာဓုလိုချင်တဲ့သူတွေဆိုလဲယာဓုယာခံနေအစင်စင်တက်မယ်မြင့်မယ်ပေါ့နော်။ဒါမျိုးကိုပြောတာပါရှင်။ချစ်ခင်မြတ်နိုးတဲ့သူတွေဟဲ့လားလူပုဂ္ဂိုလ်တွေထဲမှာလဲကိုမပေါ်မယ်။မက်ဖေရာလဲချစ်ခင်မြတ်နိုးပြီးတော့ကုညီဆောင်ရှောက်မယ်။အဲဒါကိုဘာလို့ခေါ်လဲဆိုတော့တိတ်တိအိတ်တိဒုက္ခဝဟံ။အောင်မြင်ပြီးစီးတကိုးကြီးကချမ်းသာကိုလဲလွန်စွာဆောင်ရွက်နိုင်ပါပြီ။ဆက်ကြည့်မယ်တက်ကမောက်ခတ်တာနတ်ပြည်နိုင်တန်ဤနှစ်တန်ကိုဒါယကံအမှန်ပင်ပေးဆွမ်းနိုင်ပါပြီတဲ့ဟုတ်ကဲ့သုတိပြီးနောက်ဘဝမှာလည်းဒီလိုမျိုးကောင်းတဲ့ဘုံဘဝတွေကောင်းတဲ့နိဗ္ဗာန်ချမ်းသာဒါတွေကိုလည်းပေးဆွမ်းနိုင်နေတန်ပဋ္ဌာနံဤထိုပဋ္ဌာန်းချမ်းကြီးကိုဟေးအိုသူတော်ကောင်းသူမြတ်လောင်းတို့မယံငါတို့သည်အနာမညီညာဖြတ်ဖြာရွတ်ကြပါကုန်စို့တဲ့ကြပြီနော်ဟုတ်ကဲ့ဓမ္မမိတ်ဆွေများရှင်ဆရာမတို့ဤဟိုကျွန်းတိရိလင်္ကာနိုင်ငံကဆရာတော်တပါအိုးရှိရှိတုန်းကအကြောင်းပြောတာနော်အိန္ဒိယနိုင်ငံမှာဖျားပွင့်ခဲ့တာမို့လို့ဖျားပွင့်တဲ့အမှတ်သားဖြစ်ဘောဓိပင်ရှိတယ်နောက်ပြီးတော့တတ္ထတ္ထာနာရှိတယ်အဲ့ဒါကိုသူကအရင်မှဖူးကျင်တဲ့ဆရာတော်ဒီဆရာတော်ဥတ္တထဆရာတော်ဒီဒီဟိုတိရိလင်္ကာနိုင်ငံကနေပြီးတော့မှအိန္ဒိယနိုင်ငံကိုတင်မောကြီးစီးပြီးတော့မှပင်လယ်ခရီးလမ်းကိုသွားတဲ့ဟုတ်ရှေတော့ကပေါ့နော်အဲ့လိုမျိုးကြီးနဲ့အိန္ဒိယနိုင်ငံကိုသွားရင်းနဲ့ပင်လယ်သမုဒ္ဒရာကြီးရဲ့အလယ်ကိုလည်းရောက်တော့ဟဲ့ပင်လယ်သမုဒ္ဒရာကြီးကလည်းချစ်ပါအောင်နှက်ရှိုင်းလိုက်တာဟိုဘက်ကန်ဒီဘက်ကန်လည်းမမြင်ရတော့ဘူးဒီလောက်တောင်မှကန်လည်းမမြင်မိနှက်ရှိုင်းလာတဲ့ပင်လယ်သမုဒ္ဒရာကြီးနဲ့ငါနေတိုင်းနေတိုင်းနေတိုင်းရွတ်ဖက်နေတဲ့နီးပင်လယ်လို့ခေါ်တဲ့ပထန်းချမ်းကြီးနဲ့ရေပင်လယ်နဲ့ဘယ်ဟာကပိုပြီးနှက်ရှိုင်းလဲဆိုဆရာတော်ကနှိုင်းရှင်ကြည့်တယ်တဲ့မိမိယွနေတဲ့ပထန်းရဲ့ကျယ်ဝန်းပုံနဲ့ဆိုင်ပုံပင်လယ်သမုဒ္ဒရာကြီးရဲ့ကျယ်ဝန်းပုံနဲ့ဆိုင်ပုံကိုနှိုင်းရှင်ပြီးတော့ရှင်ထိုးပြီးတော့မှညံနဲ့ပေါ့နော်ဆင်ကျင်ပွားများလာလိုက်တာ။ဩပင်လယ်သမုဒ္ဒရာကြီးဘလောက်ပင်နဲ့ဆိုင်နေပျော့ပျော့ဘလောက်ပင်ကန်းလည်းမမြင်ဘူးပဲပျော့ပျော့အချိန်တိုင်းရင်ဟိုဘက်ကန်းဒီဘက်ကန်းရောက်မှာပဲ။ပြီးတော့တိုင်းထွားမယ်ဆိုရင်လည်းအ내ဘလောက်ရှိတယ်ဆိုတာယူဇနာဘလောက်ရှိတယ်ဘလောက်ရှိတယ်ဆိုတာစာပေထဲမှာလာတာပဲ။ငါတိထားတဲ့ပထန်းချမ်းကြီးကတော့အဆုံးမရှိအစမရှိအင်မတန်မှကျယ်ဝန်းလာတဲ့အနန္တပဋ္ဌာန်းကျမ်းလို့တာမှရည်တွက်တယ်အနန္တဆိုတာရည်တွက်တိုင်းတာလို့မရအောင်တာမှကျယ်ဝန်းနဲ့နဲ့ဆိုင်နေဆိုတာငါသိထားတယ်ပဋ္ဌာန်းကျမ်းကြီးကဒါလေးအစာပေါင်းမြောက်များစွာတာလုံပြီးတော့ကျယ်ဝန်းနဲ့ဆိုင်လာပါတကားဆိုပြီးဒီပီတိသောမနတ္တတွေထပ်ထပ်ဖြစ်ဖြစ်ပဋ္ဌာန်းကျမ်းကိုလည်းအင်မတန်မှကြီးညိုမြတ်တက်မှုပီတိဝမ်းမြောက်မှုတွေကိုစင်ကျင်ရှုမှတ်လိုက်တော့အော်ပီတိဆိုတာရုပ်လည်းမဟုတ်ငါလည်းမဟုတ်
ตัวว่าตัวนิดแต่หมู่ตะโบตะตะคลีบาล่ะเนาะนิดแต่หมู่ตะโบตะตะคลีผิดแต่ปีติโซ่แหละแค่นี้นิดแต่หมู่ตะโบตะตะคลีหาแหละ6ปีเยี่ยวตัวมาเว้ล่ะเพลไล่6ไล่ปอไล่เปี่ยวไล่อ๋อมันเยี้ยจินตะโบดิบาล่ะสุบิ๊ดปีติโกอเนษาทุกข์อนัตตะเมียเอาชุบิ๋มิยาทาได้ยุ่งหนังขันนาโอบาเปลี่ยนมิอเนษาทุกข์อนัตตะดิโกปะทันนี้เนี่ยชุไล่ตาตัวมิสิญาเยไอ้นี่เต็มบ่ปอมาเว้ อะไรฮัตจะไม่อะไรฮัตจะพูดกูอยากไปยังหาไม่ที่จีพี่ตัวบาร์เลยเด็กเสียรอดบ้าอ๋อเป็นอะไรต้องมองดูอะไรกันเต็มมองผมมาประเทศเนี่ยที่เป็นเลโก้นั่งชี้เนี่ยคุณลุงอยู่อริยามแม่ผู้ในแผ่นสายยาวจังเตียดูเตียมเนี่ยยาตัวปงเลโก้เปียกยาดาบ้าประเทศสุราไอ้ตลอดตามมาเจ้าผมมาเลยไอ้ตลอดตามมาเนี่ยใช่มาเลยอันนั้นด้านนี้ปองเกี่ยวสีดีเนี่ยชีบาร์เลยเนาะทารีหัวเสียมากันนี่ อาลีเปียกปีดาบะยาตัวนี้เนาะถ้าจำประเทศสุราก็กางจูมิวมิวกูเลยปีเนี่ยเรียกแม่ผู้กูยาบุเลยยาสาวเท่าเป็นปีเดียสุดละมาทำปีเนาะน้องมิสิโรดีแม่ผู้ในแบงกูโลจินเนี่ยมาปูลาชีแม่ผู้ในแบงยาวจังเลยสุดในตามีผู้ตัวกางหูรีผิวจ้าเลยมาปูลาชีถ้าส่วนยิ่งประเทศเนี่ยดีตนาโรดีย่ายาเสียจังเท่าเป็นจังกางยิ่งผิดไปเลยสุดละโอเลเสียมากับเปียกปีดาบะโอเคสามยันนะชาวคน สามยันนาคมมาเบ้อาลาวาเลนันโดนันดังงาบาชิโก้ถ้าส่วนยิ่งเต็นนั้นสาวจีมาพิวามีกิสาเรียปีตัวบีเลยเออเส้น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 ลงลาลายดาปีตัวบีปีตัวบีสุดแล้วเต็นนั้นเส้นใจมาพิวามีกิสาบ่เนาะเอราลีดีเนี่ยปัตเตบีเสียมาเสร็จเลยปูชาบามีโอเคว่ามีสัญญาเชนสามยันนาคมสามยันนาคมมาไปยิ่งทะเลส่วนยิ่งนันโดนันดังงาบาชิโก้อาลูบุโซบาชี Okay, ดูบ้างมิเสียงยาชีเจสุจิมาเรพยาเตียตังกา มีภาษาอะไรก็เรียนนั่นนั่นนั่งอาบ้าก็เต้นนั่นปีเดียใช่ไหมอยู่ๆเต้นเต้นลิลิมยันเนี่ยเชโก้ก็รอจิเมจปาร์เลยทารีอารออาลุงยาเลยเนาะโอเคปีเราปาลามเลยประเทศที่ตนาโรเนี่ยวีสามยันอาชีอยากตัววีเนาะสามยันอาชีประเทศที่ตนาโรเนี่ยวีที่นี่ตนี่ดาประเทศเนี่ยที่ตนาโรเรียกว่าตูดูลีลาติยูน่าจ้าทารันมาพูลาติยูเนเซนรอดเรามาเลยกูโตเซติตัวว่า มหากุโดสิทธิ์ที่ปอกเกเรมาพูดละเอริกามุกุโดรีที่นี่ตอนนี้ได้ยกพระพุทธเจ้าท่าเรกุโดรีพี่เกเรเพราะว่าบางอย่างมีอาการลูกเคเรแต่หน้าตีลาภาวนากุโดรีอาลองเป้าสุบีดอกเสียมาลูกมีอาการเวมีลีโอเคเสียมาว่าปาลีโลตันตีบ่าวเมไรสุบ่าวเชอัตตาวราสะอเมหิ อัตตาวราสะอเมหิอัตตานันปณิแดนตุเปอัตตาวราสะอเมหิอัตตานันปณิแดนตุเปตัปปิตันดานุโมแดนตุตัปปิตันดานุโมแดนตุตัตมะทิฏฐิตัตมะทิฏฐิกามิโนตัตมะทิฏฐิกามิโนโอเคสุจิวาเชอัตตาวราสะอเมหิอัตตานันปณิแดนตุเปตัปปิตันดานุโมแดนตุตัตมะทิฏฐิกามิโน ว่าไม่สวยแต่นั่นน่าแต่นั่นดูมีอาชีพอาจารย์ว่าสาอเมหิลูกพยายามเนาะอเมหิลูกมาพยายามเนาะที่เรามีส่วนยังลูกพยายามเนาะส่วนยังเสียมาเยปาลีพันนิสาวกี้อะไรลงส่งปีนี้บาบีอ่ะคงลงปีนี้ปีอะไรจานี้บีแต่ว่าไม่เสียมาเลยว่าไม่สวยรู้ก็อันนี้เสียมาเต็มไรเดปาลีเนี่ยปัตเตปีเรามาที่ปาลีอาจารย์ตัวกี้เรียบเลยไปยิ่งเทมาปาเลยไปจะมาเสียจานี้มาปาเลยไปลุงนี้เดตันทวายเลยสุราพี่โอจิโล เสียมาเย่เสียมาอีมาลาบีดอเสียมาอุกุนีเป็นนี่เดเสียมาทนนันนายมอยบ่เนาะอะดูดักว่าอะไรมาไปยังประเทศธรรมชาติสาวกลีดีโวลีลายเนี่ยตัวเนี่ยเต้นเหลียวเลยปาลีโซลีดีโวเท้าเช่าเท้าเช่าเสียมาทักขี่เป็นนี่ละสาวกาลโลว่าบีบาบีการลีดีทักขี่บีเดลูกบูซอยาเลยเดลูดังลีดีทวายาเลยสุดว่าไม่สุดรู้ปูวินาเลยมาเว่สุดบีดอเสียมาโร ถ้ามันพิเศษไปโจ้จานี่จริงๆป่ะเลยโอเคว่าไม่เสียท่าเลี้ยวเลยเปียกๆปีละถ้าจำปาลีสุราลีกูมีสีเดียมาอาเย่ตัวทุ่มมาฮัตโตเมย์สุราอเมหิโดมาพยายามกูถ้าส่วนยิ่งเป็นรูดันทวายาเลยที่รูมิวลีดีกว่าเนาะถ้าเอาเปียกๆแล้วว่าโอเคอัตตาวราสะอเมหิแล้วก็พะจ้าเองปัตตานันปณิแดนตุเป็น
เสียมาร์วาลีถ้าวันเบียร์เนี่ยมีอุ้งชีเดียมาปูลาเลี้ยบปาราเย่มาปาราเย่กว่าเลี้ยบปาราลีเนี่ยสุรอเชี่ยสักเกลุงหัวตัดตัดตันทวายารามุปัลลุพยาเลยปัลชาเนี่ยปนีตันตุเป้แล้วถ้าจ้ารอตัดปีตันจ้าอนุโมทันตุโอปีโนทาริยารอเลวาเลยตัดปีตันจ้าอนุโมทันตุตัดจะมาที่ดีกามีโนโอปีโนตัดจะมาอืมอะไรมาลี ที่เลี้ยมาเลยจีไรเปล่าเลี้ยเลี้ยไปเลยถ้าวันไปเลยอะไรลุงมีปลาลับเช็ดเดือดเจ้าเสียมารู้ว่าอะไรมาเสียสักเกลุงหัวตัดตัดตันทวายเลยถ้าจะมูลตัดจำแม่ที่ดีกามีเนาะโอปีเนาะมามิสุญาติดตัวบีเช่แต่ทันทีตอนเราเนี่ยเวปาลีลูกผู้สาวบีตัวบีสุรอเสียมาเนี่ยดูปาลีเนี่ยมาเปียผู้สาวจะบาสุซา ยาชีทาตมยากามุอภูบากาโกเนวิสกาเกี่ยวเจ้าป่าโอเออัตตาวราอิญญาลาโกติยาอันนี้สกาอสิงเกอเมหิอจโนโดดีตุเบกาวเมสิงเจตินเตลาจวาโตปัฏฐานะจีมาเจโวปัฏฐานจันจีโก อันนี้เดออาลุงเดปาเซนตัวเบชวนแล้วอาญาคิวเพ่เกี่ยวเจ้าบางกงดีแต่ปีจ้าหน้ายาตมยาอโศอาลุงกงโตแต่ตมาที่ดีกามีโนปุตตะเมสวาตาตนาโรอิเชจ่าแข่งแค่ดีแก่จริงกูอโลชีกงโตตันดาตุโดกาตุเนลามุดีนุโมทันตุ ว่าเนี่ยนุ่มอ่ะตาดูขอจ้าสีกงตรีที่เอามารอตุกันเลยอายุเดบ้าเซ็งเนี่ยตัวเวช่วยแล้วอายาโยผ้าเกจ้าบางกงบีลูกผู้สาวท่าเด่นเนาะเสียมารู้ว่าเต้นนั้นสุรอเอล่ะผู้สาวไม่เนี่ยเลยผู้สาวเลยน้าทำว่าไม่เนี่ยเลยน้าทำเนี่ยเลยทำที่ช่วยแล้วอายาเนี่ยแต่สอนเนี่ยเสียมารู้ดีพาลูกเลยแต่มาตาวันนาตียานาจีแต่มาตีตานาตียาแต่มาดีกูโยผ้าผู้สาวจีเสียมารู้เลยแต่มาตีตานาตียาแต่มาดีกูติงจ้าผู้ชายจีพิวเกตีฟามีที่ลมโย
Tadu koso bija ba subiro sema rutinen le bio mia yuro muja ba golo subiro biwi jajin kipare shi vami sunya. Ok, vami sunya shi imale piyashi kore. Miro shi mimi pata mimi teyaute piyashi kore mimi pata mimi teyautele mia wira di tulo deli. Biye teyaute be tadu kore no mia.ဒီလိုရှင်ရင်တာတူတာတူတာတူအဲ့လိုခေါ်လိုက်တဲ့ခါကျတော့ကိုဝေနဲ့အမြကိုကိုဝပြန်ခေါ်တာမဟုတ်ဘူးဒီမှာမိစေများနော်ဘယ်လိုသဘောထားမှာလဲဆိုမိမိကအမြအမြအမြယူတော်မူကြပါဆိုရင်30တဘုံသားတွေအားလုံးကိုကိုဝပေးလိုက်ပြီပြီးတော့မိမိကတာတူတာတူလို့ခေါ်ရဲဆိုတာကိုဝေနဲ့အမြကိုကိုကဒီမဲမိတာတူခေါ်ရဲဆိုရင်ဘာမှမတူဘူးဒီဘက်အိတ်ကထဲကပတ်စံဒီဘက်အိတ်ထဲတဲ့ဒီဘက်အိတ်ကထဲကပတ်စံ
มาโรลูเวตูรองกันตุเมียลองนี่แหละเฉิงนั้นเฉิงนั้นกุโตรีโกปิゅนี่เดอะเมียตั้นนี่วินนี่บาล่ะสุบิเอริกุโตรีโกยิแม้มี่รอบาล่ะมาเลยตาดุตาดุตาดุโลขอมาเนาะถ้าซอยิงโกอเมียวีเดกุโตแลยะเมตูระบ้าปิゅเดกุโตรีโกวันเหมี่ยวนุมอตาดุขอเดกุโตอโจแลยะเมเนาะเอลุမျိုးตะบอทาพี่รอปิゅโลมา ဒီလိုရှိရင်ညီမမေဆွေများအမြဝေတဲ့ခါမှာဘသူတော့ရစေဘသူတော့မရစေဟဲ့လားဘသူကိုတော့ပေးချင်တယ်ဘသူတော့မပေးချင်ဘူးဒီလိုမျိုးသဘောမထားရဘူး၃၀တပုံသားအားလုံးသူခိတာဒုခိတာအကုန်လုံးကိုပေးဝေရမယ်ဆီယမကတတိယလာလေးတစ်ခုပြောရမယ်ဆိုရင်ဆီယမရဲ့အမှာညီမနှစ်ယောက်ရှိတယ်လေညီမအလက်ကနေတိုင်းဖျားရှိခိုးဆုံးတန်းရေးချမ်းစီမီကဲ့သူရွတ်ဆရာရှိတာတွေရွတ်ပြီးရင်သူကလေကျေးစီကြီးအဲ့ဒီမှာထုပြီး
ยิ่งมาอันละเมียวีนี่บีโซยเจสี่ยี่ทุไลเดอตันเลยจ้าวตัวเอาท่ากันนี่บีโรมาพยายามกันชีเดอปอดากูดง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 เนี่ยพี่แต่ลาบีโรพยายามกันตะกาวพูดพี่เลบีโอยิ่งมาอันละวีนี่เดอเมียวตัวนี่บีโรมาอันมาเจจิตาดูตาดูตาดูเนี่ยขอละไอ้ลูกมิววัยตัวเมียนั่นลูกเดไอ้ลูกเล่นลูกก็เตี้ยเลยจ้าวยิ่งมาละกันนี่บีโรมาเจสี่ทุบีโรเมียวีไลจ้า
Aima tu ada no net telah biro mata kahwin biro ma. Cheji taru komen lelu kau tu cecim piao mi piao lagi. Ni ma angin nama ya papa le no. Elo tu belu piao lagi so. Papa ma pa. Jane duri alo. Mia. Juro muzia wagong lo lu pi lagi dah. Kua papa taru komen lelu kau tu. Tuh lu dalam ini piao. Kolumia lo. Kolumia lo le kacaro. Aina tu ane tu mau piao le. Mali balu dale, ada mili dah kacau. Nganih umah biji mule, jambi oleh. Balu umah biji na. Nia kau orang jaro bapa melaku. Tumia lo tumia awe. Acham lay lay biro taru kau ni dah. Tajau nih umah biji mule. Cha duri we biji melu biro le. Aku kacau. Mali elu melu ne biji. Ma biji mule. Aturu cinci emah bono. Piakan emah elu nyuri biro ne. Semua diwek kaya ni cha. Cha nampu maturu ni alam biro piari. Ni ma ala kali. Baduro ya si, baduro mi ya si bu. Elu nyu melu awu. Alam gu tu tu biji ya me. ยามาเงียเลยตุ้มยาจิ้วเรกูดูกูไปสาวมีตาลูกคนนี้เมซ่ากูโกไรเนี่ยลงมากูวิปปิบินบินเนี่ยจูบีอาเก้าไหนนะเนาะตาลูกคนยังตาลูกคนตลอดจูรีไปยามากูไรลงมากูไรลงเดจูบ่าปูบีรออาจูบีเก้านะจูบ่าเมย์อันนี้หนูมีเปียกยาเลยเสียมาที่ข้าเปียกเจน่ารอเมียวีเนี่ยข้ามาตัวรอยาสีตัวรอยาสีตัวรอยาเบย์เนี่ยตัวรอยาเบย์บุสุเรตพอมิวมาทาเบย์เนี่ยอาลงแทนดูติดเดชช้าปีวีปีบ้าตาลูกคนเนี่ยดูรีอาเลย วันนี้หนูมาตารุขอวิ่งจูดียาตัวเรียกมาเอ็ดลูปีวีเดตูรีโวเช็คเห็นเนตเตอร์บีโรตูรู้ยังจูบกับเพียงเลกุนีสังชาวปีนัยมาเลยท่าเจ้าเช่นจะมาเปลี่ยนรูดากาทำไมเสียงยาเนี่ยวิบูเปโรมามันมีวันเองมากูโตลูปีมาเนี่ยวิรามยมโหเปแล้วมาตัวยินลายกูโตเตตีลีเวลลูลูนักสนว่าไม่ใช่มาลาบีโรมาดาวนีเลยคิวนีเลยดูว่ากูมาชีเลยทำไมลีเนเนเปเป็น วิจิลินเนี่ยกุญญีเอรินาลีมาเป็นตะขาเรียบวิเกะเขาบีนอร์ว่าวิเศษยาไอ้ข้าเจ้าดูเชียร์มีนจ้าด้วยจ้าตีจ้าเรตุรีอาลุงเนี่ยตาลูกคอบีดอมาอะไรมากูตัวเยอะจูเรียปูปูบีดอกว่าตัวละบ่มีมีตัวเดบ้าข้าเจ้าเอาน้ำมายาวๆไปกูตัวโลโลยาวเกะเอเยมาดูตั้งยากูตัวตีดีพิเศษจีดีพิเศษมีอาแตมปีเวเดอะลีทาลีโวเซมเปียลูกบีบ้าเอ็มแตมจูมยาวานี ออกปาบิเช่ตาลียาวีเนาะยาวีสุรเสียมารุสจีบามีสามยานาชิบเชปารีอันนี้อะไรเว็บบีดาวีสุรเป็นเพลงทารินเนปยามาริโอเลเปียนปุ่มเอสุดท้องเสียชีดาเลสุดท้องจามีเนาะอารมณ์เมปาลีเลโอเสียมาดันบีบามีแต่แทนสุดท้องเนนเนปยามามีเปียนปุ่ยเนตานันตะกันดูตะจายาตานันตะกันดูตะจายาตีแลนรักกันดูตะปะดา ภาวนาบิดาหอนตุภาวนาบิดาหอนตุเรคันตุตาตะนังวะรังเรคันตุตาตะนังวะรังกิสันตุเทวดากะดาเกสันตุเทวดากะดาโอเคมามิเสียงยาชิอันนี้มาเลยมามิเสียงรู้ที่ทายามาเวลาดานันตะดันตุตัดดายาตัดดายาลุมาพายาวเนาะอันนี้มาเป็นรูปย่อจากเลสุนี้ ตราเดียกังไลดาตราเดียกังไลดาไอ้ลมยูรีเปียวยินเนี่ยตราตราพิจารณ์ดิไอ้เราที่สักลงงูยินเลยตราลูกเป็นพระจารีที่ลมมาพยาวเนาะตัดดายาลูกพยามีดามะตันด้วยมันมามีโอปีเนาะการนันตันดูตัดดายาตีแลนรักขันดูตัดปะดาตัดปะดาตัดปะดามาพันเนาะตัดปะดาโอปีเนาะเต้าตัดตัดตันลิทว่าเราตัดปะดาไอ้ลมยูพยามีเนาะตัดปะดาภาวนาบิดาหอนดู พอดูลมพยาวุชิเอลามิโยสุยพอดูลมพยาเลยเนาะพอดูเรคันดูตาดันนันวรันกิสันดูเทวดากระดาอย่าบีเนาะแต่ส่วนใหญ่ปาลีตันตัวลีบีดาบีปาลีมีมาเบียนลีอารมณ์ดูดูผู้ชายจ้าบ้าโซตัดดายาเยดานาตงเดกันแกนลีเอโจติยาโกผู้ชายยงจีจ้ากงดีพิเวกานะส่วนเจปีมาเยดานาโก แต่แทนดูใส่ขาจีบอยู่เป็นดูจ้าบาสีกงดีตีละนาบาเชปาโกบาเซวะเนตีลาโกตาเปดาเนยอนยาบาข้ามเดียมลิลาอ้าวแรกแทนดูมาจูมาเป่ามาจ้าเปล่าอ้าวสังเชาจ้าบาสีกงดีภาวนาบิดาแต่ไม่ท้าวิปัตนาภาวนาปานีช่วยแลนิจัยโยบายจ้ากงดี
Hondu, Mucha Matri, Kicha Vasi Gondali, Vana, Yoshi, Yana Swato, Tataman, Oka Keswa, Tatana Dogu, Rekandu, Rachel Dima, Makwe Biao, Kaitin Sanshan Javasi Gondali, Agada, Anyan, Nya, Dayana, who Taka Swayze, แค่เจ๋งนี้เพลงไม่สู้โซลาจาบงโตเหยื่อตาเจ้าเสกตาเจ้าเสกจ่าก็ยาวลาจ่าเนี่ยนักเดี่ยวมาเอาหนูดีกินแซนดูแต่แค่ยกเวที่กงเซมุนี่เนี่ยแทนคงได้แมนดูแทนเจ้าบ่าวหล่อแค่บีโน่ว่ามีสัญญาแต่แทนสุดท้ายนี้ นับจะมาเนี่ยเปลี่ยนปุ๋ยเออเอล่าเสียมารู้ว่ามีสิ่งรู้อัตเตอร์รู้อัตเตอร์กางจูบีนายเนี่ยต้องสู้ลีดีเย่บิดออกมาเป็นเพื่อทานเนี่ยนับจะมาดีอยู่ปอนเนาะเสียมารู้ว่าเปลี่ยนมีผู้สาวนายเอริมาส่งยี่ลิเสียมาเปลี่ยนจินาปาลีเดียร์นี่เอาการนิจิลามีเนาะเพราะว่ายี่นี้มาสู้รู้ปาลีเดียร์เอาการนิซายเมส่งยี่ที่เนี่ยตรงลีที่กุญยามาลีรักกันดูลุยทานี ตัวพ่อเบี้ยวทาเลสุรอด้วยโชว์เต็มมาเมื่อเกิดเบี้ยวอ่างเต็มเต็มสังเช่าในภาษีกงดีเดี๋ยวพ่อเลสุรอปอมาตาดนะองค์ดำเนี่ยสวัสดีตาดนาโรเลยเสียมารู้เนี่ยสวัสดีเช่นหัวใจทาเลยสมมาที่อารมณ์ที่เดียบีเกตตงบงทำให้ขนาดบ้าเสียดาวลีดาวคุณเสียมารู้ว่าไม่ใช่รู้ลีลาเต็มอยู่ในเดียบแต่เมียดีตนาโรเอราดีโก้เมื่อเกิดเบี้ยวอ่างเมื่อเลยโชว์อ่างเต็มมาอ่าง เต็งสังเช่าในจ้าบาซีกงดีเด่นเนาะที่นับจะมาเรียนเนี่ยปัตตพีรามาเสียมารูปเนาะที่ลุมยูรีลุบลุบปีบาสุปีรามาปอนเนาะที่ลุมยูรีเปียวสุทาราวะเอตโลเนปีเลปีตัวโยสัสวะเป็นเพทาเรนับจะมาเรียนเลปาโลเลปยามีรามาปูราวะถ้าเจ้านับจะมาเรียนจีเวเต็งสังเช่ายงเนี่ยที่สมมาตาตนาโรเรียที่นิมามพบุษิตาตนาดีกบาดูกบาดาอาโลเนตเตสัยนามุเสียมารูปมาไม่สืบเลยเตสัยเนี่ยสุราตีทาบัวตัวมาไม่สืบยัย ตาดนาลูกขอเรื่องสมาชิมาอาลงอาลิมาจามีเย็นเจียจามีเก้านาดีลูกจามีมาเก้านาดีช่างจามีเก้าเนี่ยลูดาเก้าเนี่ยนาตาเนี่ยตัวมีเก้าเนี่ยตุกรีปงนี่กูอยากจะมาพบกูละตาจังตาดนาลูกขอเรื่องสมาหาอาลงเนี่ยแต่ใส่มาเลยสิตาจังเสียมารู้ว่าไม่สวยดีอาลงโนดีดีตาดนาลูกขอเรื่องสมาเดียรู้จีมาเกวียเปล่ากูโกรังเลยอาลงลูกจายาบามีจูซาจายาบามีจูซาปีไหนลูกปีไหนเนี่ยปงกูรีกูเลยจูซาปีบาสังเช่าปีบาลูเสียมา มามิสัญญาเช่นตาตนาเกวเมสุยินปัทมาอุซงเกวมาดีปัทเทมยาตีตนาโรเบชิปารีปัทเทมเจ้าเกวบีโรมาบีดมาดีเกวเมบีเย่สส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 ส
ตัวใหญ่เออเสียมาปาวินเตียลีเซยาวหลอกตัวดูดิแล้วเปลี่ยนจะช่วยสรุปเช่นเตอเนมาเป็นตะกอนเนมาเป็นในยอดต้องยอดลีเอาหน้าจารามละเออเตียงาเซปาวินเจเตียงาเซจะชีเดสุบาสุเอริจะมาไม่สวยดีอาลุนดีโกซีโกซีเฮเนมาประเทศเนี่ยดีตนาโรยูติลีเนสวาเนอุ้งเจ้าจะไม่ยุบพระจะไม่สวยดีเตียลีงาเซโตดูดีเย่เฮเนมา ตาดนาลูกขอเรื่องสมาริชินีมาบ่ตาดนาโรโกที่เตียงาเซโตปูกูดีฮะเท่งเต็งจ้าเศร้าเศร้าจ้ากางเกงจ้าละบ่อะไรอย่างนี้เส้นว่าเส้นว่าบีโร่แต่เราเสียมาดูเรื่องจูเรื่องยาตัวไหนนะบ่ถ้าเจ้าดูว่ามีสัญญาชีกูได้เลี้ยงจูซาบ้านี่ลาบ้านติงอยู่บ้านประธานเดินดนาโรตินังโวมาเปียกว่าปานีลูกเจ้าบีบีอาซีแล้วลีลาติงอยู่บีโร่มาอะไรกูได้เลี้ยงเท่งเต็งเศร้าเศร้าอย่างนี้เนี่ยมาดีกูยินเนี่ยสมาริอารูเรื่องชีติดดาวตุตุเลดเวจูซาจ
ยาวตาดีเลยสุดยอดสามยันนะกูมาเวสามยันนะกูมาเวแต่ถ้าพิเศษที่ตาเนี่ยพิเศษในที่ตาสุดเลยติงงั้นจะสาลิจะไปอารมณ์กูจะไปใช่ไหมสามยันนะกูเอาหน้าเลี้ยวอารมณ์จีนกูจะไปว่าแต่ถ้าพิเศษที่ตาเนี่ยพิเศษในที่ตากูที่นายจะคู่เอพีซีบุรีลายด้วย เอ๊ะตบอดีเด็กนี่ยูเอเจตโตโจดิอาลูกูดิชิเอ็นดูอาปาดีโอเคประธานวันนี้ลาตินยูเมสยามารูดมามิสุรุอัตเวตบอดิอาดีประธานตมายเจ้าเนปเชปอลาบงเนปโลทิ้งทิ้งสามสามตาดีประธานเนมาปาวินเนเจ้าอยาดีตาดีอาลูเนปิยามิ
Alo yiwe che ne ni la tin yu tin ne so da le lan chang mhan mo lo de. Naw ta ka cha yin ya shi nai ne kaung jo de go le wi wi sa sa ti myin bo atwe set let ni la cha ma so. Sa myan na 30 phit par le a lo set let pu so ba shin. Patan detana do tabo a thei pe patan ni bo.ခဏလေးနော်ဓမ္မမိတ်ဆွေများအဲ့ဒီမှာခေါင်းစဉ်အသေးလေးလေးကြီးပဲဖတ်ကြည့်ပါဦးပဋ္ဌာန်းတေသနာတော်ရဲ့သဘောတိတ်တဲ့အောက်မှာခေါင်းစဉ်လေးတွေကကြီးခါခွေးနဲ့တတ်ထားတာလိုက်ပြီးပူဇော်ပေးပါကကြီးပဋ္ဌာန်းမြေဘုံခခွေးပဋ္ဌာန်းတေသနာတော်အချားအမိများကလည်းပဋ္ဌာန်းချမ်းပါဝင်သောဤဓမ္မတရားတော်သည်ယရနာကရရွှေအိမ်မှစတင်ခြင်းကကြီးတရားရှင်လေးကြောင်းကြီးတော်၆ပြားဆံမျက်နှာ၁၂ဖြစ်ပါလေအထံငါပဋ္ဌာန်းချမ်းပါဝင်သောအဘိဓမ္မာတရားတော်သည်ယရဏာလက်တိနာဆောက်ကိုခြင်းစာလုံးပဋ္ဌာန်းချမ်းပုံယူစာလေးပဋ္ဌာန်း24ချမ်းရေကပ်ပုံဇောက်ွဲပဋ္ဌာန်း24ချမ်းနှင့်24ပစ္စည်းသံမြင်စွဲပဋ္ဌာန်းတေသနာတော်သည်နည်းနည်းချင်းကံပီရာ၄မျိုးโอเคဒါဆိုရင်ပြီးပဋ္ဌာန်းတရားတော်ရဲ့သဘောတိတ်ပင်နဲ့ပတ်သက်ပြီးအကုန်ပြီးသွားပြီးစာမျက်နှာ14ခေါင်းစဉ်ကြီးကိုဖတ်ပါ2ပဋ္ဌာန်းဒေသနာတော်တည်ယူလေးလာရခြင်း၏ရည်ရွယ်ချက်3ပဋ္ဌာန်းဒေသနာတော်တည်ယူလေးလာရခြင်း၏အကျိုးတရားဟုတ်ပြီနော်ဒီမှာမိတ်ဆွေများအဲ့ဒါဒီကိုလေ့လာသင်ယူရမှာဖြစ်ပါတယ်ဒါဆိုရင်ဆရာမတို့ပဋ္ဌာန်းရဲ့သဘောတိတ်ပင်ပဋ္ဌာန်းရဲ့ရည်ရွယ်ချက်ပဋ္ဌာန်းရဲ့အကျိုးတရားတွေနဲ့ပတ်သက်တဲ့ခန္ဓာတွေကိုလေ့လာရပါတော့မယ်ဆာမျက်နှာ30ကိုပြန်သွားပြပါရှင်ဆာမျက်နှာ30အားလုံးပူဇော်ပါရှင်ပဋ္ဌာန်းဒေသနာတော်သဘောအတိတ်ပင်ပဋ္ဌာန်းညီဘုံပအထူးထူးအပြားပြားများပြားသောဟေတုအာရမဏအဓိပတိစသည်ပစ္စည်းတရားထာနာအကြောင်းရပါပြီရှင်ခဏရဲ့ပဋ္ဌာန်းကိုနှစ်ပုတ်ခွဲလိုက်ပါတယ်ပရဲ့ဌာနရဲ့ပဆိုတာအထူးထူးပြပြများပြားလာတဲ့ဟေတုပစ္စည်းအာရမဏပစ္စည်းဓိပတိပစ္စည်းနန္ဒရပစ္စည်းတမန္နန္ဒရပစ္စည်းလို့ခေါ်တဲ့ပစ္စည်းတရားတွေကိုပလို့ခေါ်တယ်တဲ့ဌာနဆိုတာကတော့အကြောင်းကိုပြောတာပါဒါဖြစ်ရင်ပနဲ့ဌာနနဲ့နှစ်ပုတ်တွဲပြီးတော့ဘာဖြစ်သွားလဲပဋ္ဌာန်းပဋ္ဌာန်းကိုအဓိပ္ပာယ်ဖွင့်ထားတာ3ချက်ရှိပါတယ်1 2 3ပူဇော်ပါရှင်ပဋ္ဌာန်း1အထူးထူးပြားပြားညာပြားသောဟေတုစသည်ပစ္စည်းတရားတို့အကြောင်း2 24ပါးသောပစ္စည်းတရားများကိုကုသိုလ်အကုသိုလ်အပြာကတ္တစသောတရားများနှင့်ထူးခြားစံကျယ်စွာဝေဖန်ပြခြင်းသောမြတ်သောတပ္ပိယုတရွှေဉဏ်တော်ဤအလိုရှိတိုင်းညွန်ကွန့်ချက်စားရာဖြစ်ခြင်းရပါရှင်အဲ့တော့ပဋ္ဌာန်းတရားတော်နဲ့ပတ်သက်ပြီးအဓိပ္ပာယ်၃မျိုးဖွင့်ဆိုထားတာနံပါတ်၁ပနဲ့ဌာနနဲ့နှစ်ပုတ်ပေါင်းလိုက်ပြီးတော့မှထူးထူးပြပြများပြားလာတဲ့ဟေတုအာရမဏဒိပတိလို့ခေါ်တဲ့ပစ္စည်းတရားတွေရဲ့အကြောင်းကိုဘာလို့ခေါ်လဲအထံနောက်နံပါတ်၂24ပါးသောပစ္စည်းတရားတဲ့ကဲဓမ္မမိတ်ဆွေများ24ပါးသောပစ္စည်းကိုပူဇော်ပြရပါဟေတုပစ္စယောအာရမဏပစ္စယောအတိပတိပစ္စယောနန္ဒာပစ္စယောအနန္ဒာပစ္စယောသာရသတာပစ္စယောအိသမိယပစ္စယောပစ္စယောဥပနိဒာပစ္စယောဥဒေသာပစ္စယောပစ္စာရာပစ္စယောနာတိဝနာပစ္စယောကာရမနာပစ္စယောဝိကတာပစ္စယောအာရာပစ္စယောအိန္ဒြိယပစ္စယောသာနာပစ္စယောမက္ကာပစ္စယောတန်တိယတာပစ္စယောဝေယတာပစ္စယောအာတိပစ္စယောနာတိပစ္စယောဝိကတာပစ္စယောအဝိကတာပစ္စယောတိဆိုတော့24ပစ္စည်းဟုတ်ပြီနော်အဲ့ဒီ24ပါးသောပစ္စည်းတရားတွေကိုထပ်ပြီးတော့ခွဲတော့မယ်ဒီဥပမာပေါ့ဟေတုပစ္စည်းနဲ့ပတ်သက်ပြီးတော့ပြောပြမယ်เนาะဟေတုပစ္စည်းလို့ခေါ်တဲ့အဲ့ဒီတရားတွေမှာဘေဟာကကောင်းတဲ့ကုသိုလ်ဟေတုဘေဟာကတော့မကောင်းတဲ့အကုသိုလ်ဟေတုဒါကတော့ဖရာယဟန္တာတွေမှာဖြစ်တဲ့အပြာကတလို့ခေါ်တဲ့ဟေတုဟုတ်ပြီเนาะအဲ့ဒီလိုမျိုးကုသိုလ်လို့ခွဲပြလိုက်အကုသိုလ်လို့ခွဲပြလိုက်နောက်ကုသိုလ်အကုသိုလ်ရဲ့ကောင်းကျိုးမကောင်းကျိုးလို့ခွဲပြလိုက်
พระยะหันนารีมาဖြစ်တဲ့စိတ်ကတော့ဘယ်လိုဟိတ်မျိုးဆိုပြီးတော့ခွဲပြလိုက်အဲ့ဒါလိုမျိုးဟိတ်တို့ပစ္စည်းတမျိုးတည်းကိုပဲကုသိုလ်တွေအကုသိုလ်အပြာကတာတွေခွဲမယ်အာရမဏကိုလည်းခွဲမယ်အတ္တိပတိကိုလည်းခွဲမယ်အနန္တရကိုလည်းခွဲမယ်အဲ့ဒီလိုနေပဲ၂၄ပါးသောပစ္စည်းတရားတွေကိုကုသိုလ်အကုသိုလ်အပြာတာတရားအမျိုးမျိုးဒီပေါင်းစုံနဲ့ထူးခြားစမ်းကြဲစွာဝေဖန်ပြမယ်ခွဲခြားပြမယ်သုံ
ပထမကျမ်းမှာမိစေတနန်းသားတင်တဲ့လူများရှင်ပထမကျမ်းကိုမစင်ခြင်းကအပြီးတမှာ၆ကျမ်းကိုအရင်စင်ခြင်းပါတယ်ခုနှစ်ကျမ်းမြောက်ပထမကျမ်းကိုဆက်လက်ပြီးစင်ခြင်းပါတယ်၆ကျမ်းမြောက်ထိတရားရှင်ရဲ့စိတ်တော်သည်မမိစေမြတ်စိတ်ကြံမြူးကွန်းခွင့်မရပါဘူးဘာဖြစ်လို့လဲဆိုတော့တရားနိလန်ခြင်းနေလို့တဲ့စင်ခြင်းနဲ့တပည့်ညူတညံတော်ကတော့အမတန်ကျယ်ဝန်းနေလို့တဲ့ နောက်ဆုံးကျမ်းဖြစ်တဲ့ပဋ္ဌာန်းကျမ်းကိုဆင်ကျင်တော့မှာပဋ္ဌာန်းကျမ်းကြီးကလည်းအနန္တကျေဝန်းနာမှုကျေဝန်းနဲ့ပဋ္ဌာန်းကျေဝန်းနဲ့တပည့်ညူတညံတော်တထထဲကြသွားပြီးစိတ်ကြံ့ညူကုန်ကျက်စားရင်းနဲ့စိတ်တည်ကြည်ရုပ်တည်ကြည်ရောင်ကြီးတော်တွေကိုမြူးခဲ့တာမလားဒါကြောင့်နမတ်သုံးကိုပြန်ဖတ်ပါမြတ်တော်တပည့်ညူတရွှေညံတော်ဤအလိုရှိတိုင်းညူကုန်ကျက်စားရာဖြစ်ခြင်းအဲ့ဒါကိ
don along here me puzova. De to ya ya. Napia do e to sadi is it ya do ya. Me masali vado pisi tiam yago. Kudo akudo yagala sato tiam yami. Tuja santeza ubandaje. Oh, Yato Tabi, you dash with Yan or eat Lucy that you can't just say a kitchen. Okay, Yavino, that's all ye. Sama said the Madi, but ten ye, but ten jen ye, but ten say ye, Chipari. Okay, Sama beat her a PDF. Obi, but ten. Matthew ye, Hoali, Sama Dini put her a PDF finally, Puntiava, no? Siamma di ne portare il PDF file. เดี๋ยวเราเลยจ้ะโอเคยาบาบีทวามิสิเนี่ยทวามิสิเนี่ยสิอะคุเสี่ยม้าโร่ปะทาได้ PDF ไฟล์นี้ปะเนาะอะล่ะนี้จิจิบ่าวจิจิไล่တော့เสี่ยม้าโร่ปะทาได้เดิมมาปาปาเลยสรุปสิดิเบบัวก็ปกโกเตียวปะเนาะสุติบีเตซ้องจิ้งโหยောက်ปาบีโอเคนาวตูฮาบวามะเป็ดเตเด้ปุทุเซนเลဖြစ်ชิมဖြစ်เม ตอดปันตกรากะอนาคันยะหันตอดปันตกรากะอนาคันเลဖြစ်ชิมဖြစ်เมปะเนาะบวามะเป็ดเตเด้ปกโกสุติบาบีสรเอาถ้าบวาติกโกกู้ยาบีลิบวาติกโกกู้ดาโหบาลุขอเลสรยิปฏิตันเตลุขอเดเนาะบวาติตะคุสะบาบีเอ้อตะบวามิสินญาရှင်บวาตะคุสะบีสรยิเสียมะเวဖြစ်เสดบวามิสวยรูเวဖြစ်เสยุคจิตะตะเปตวาဖြစ်ดาบ่ဟုတ်ผู้ရှင်ญานจิตะตะเปตวาဖြစ်ดาเลบ่ဟုတ်ผู้ရှင်ยุคกอนันกอตะปยายเนแท้อตุตะกวาตวาဖြစ်ပါเลเนาะตะบวามิสินญา โอเคအဲ့ဒီမှာပြထားပါတယ်ဆီယမတို့တွေနန်းဆိုတာကစိတ်နဲ့စီတစ်သိက်ကိုပြောတာဖြစ်ပါတယ်ရုပ်ဆိုတာကတော့ပฏิတန်တေကမ္မဇယုတ်လို့ခေါ်ပါတယ်ပฏิတန်တေဆိုတာဘဝတစ္ဆာတာပါရှင်ကမ္မဇယုတ်ဆိုတာကကန့်ကြောင့်ဖြစ်တော့ယုတ်လို့ပြောတာပါဗမာမိတ်ဆွေများရင်အခုဆီယမလဲလူပါပဲဓမ္မမိတ်ဆွေတဏ္ဍသင်္ဍသူများပဲလေလူပါပဲဒါပေမဲ့ဆီယမကမျိုးသမီးဒီမှာကြီးနေတဲ့ဓမ္မမိတ်ဆွေအ
ni ma du lo bo shi a lo kan ni ma du de kha ja lo ti yang ne ti yang ti chou a lo a myo da phit chang kan ma sa yuk ko ya de li sia ma ru lo a myo thami ni ja lo a myo thami phit chang kan ma sa yuk ko ya de li ti chou so yin a myo thami le myo ma hou a myo da le ma hou na phong pan dou lo kho de a de lo kan ma sa yuk de ko le ya cha de li da myo ri bo เอาเปียวๆล่ะแล้วก็จ้ะยินตะชู่สมมุติရှင်เลยธรรมมิตรสิญาณရှင်ณปုံณนั้นมาณตานัตตมีฤทธิ์ဖြစ်တဲ့กรรมษาယုတ်ပေါ့တချို့လဲအပယ်လေးဘုံမှာငရေသားကြီး
แล้วถ้าจะยินดูเรื่องจริงเพียงแต่จีอุตุเรเกจีโซเร่กันจังยาเรกันมาซาโยดีกวยพิจารณาเลยเอร่าโกบาลูขอเลยส่วนยิ่งปฏิบันดีกันมาซาโยลูขอเลยเนาะเพราะว่าเป็นซาซาจีมายาเรโยดีมาดูเบเน่กวยพิจารณาเราโกปฏิบันดีกันมาซาโยลูขอมาเลยโอเคเอริโดยศุรากะซาซาจีพิจารณาโมปฏิบันดีกันมาซาโย นางาเลซาซาจิมเพเตนางาไซเนเซตเตโกเปียวราผิดไปแต่ส่วนนี้เนเนโยปอนะเพราะว่าเตซาเรคามาอตุตะกวะตะเปียงเนผิดไปตะเปียงเนแท้เบยาจาบาบิอะดิโลမျိုးยาจาเรคามาดิเบสุติกันนิเตกันนิมาผิดเตไซเดมะตูราหมอโลกวยพะชานาบิรอยาดาวาถ้าจังสุติกันนิเตกันนิมาผิดเตนันเตยาลีเยออกเตเตมายีทาเรอะโชตาวตุเรดิบาไซเลซ่วนยิอะกุโตไซเด တချို့သောသူတွေကတော့ဘာစိတ်လဲဆိုရင်ကုသိုလ်စိတ်ဆရာမမေးကြည့်ပြစေဓမ္မမိတ်ဆွေတို့ခုရရှိနေတဲ့ဘဝတည်သူဂတိဘုံလားဒုဂတိဘုံလားရှင်သူဂတိဘုံလူဘုံကိုရနေတာနော်ဒါဆိုရင်ပြီးခဲ့တဲ့ဘဝစုတေကံဤတော့ကဓမ္မမိတ်ဆွေတို့ဖြစ်ခဲ့တဲ့စိတ်ဒီအကုသိုလ်စိတ်လားကုသိုလ်စိတ်လားရှင်ကုသိုလ်စိတ်မှန်ပါတယ်စုတေကံဤတေကံဤမှာကုသိုလ်စိတ်ဖြစ်ခဲ့တာမို့လို့ဒီဘက်ဘဝမှာဆရ
ကျောင်းလေးတွေတချို့ဆိုဟိုတခြားသောမျက်ကလေးတွေပေါ့နော်ကျတူရေးလေးတွေတချို့လည်းတခြားသောတတဝါတွေမွေးကြနေလीအဲ့တော့အဲ့ဒါတွေဒီတရစ္ဆန်လို့ခေါ်ပြီးတရစ္ဆန်ဘဝကိုရောက်နေခြင်းဒီပြီးခဲ့တဲ့ဘဝစုတေကဏီတုံးကအကုသိုလ်စိတ်ဖြစ်ခဲ့လို့လားကုသိုလ်စိတ်ဖြစ်ခဲ့လို့လားအကုသိုလ်စိတ်ဖြစ်ခဲ့လို့မှန်ပါတယ်ဒီမှာမေးဆွေများတော့အတူငရေသားတွေအခြားသောပြိတ္တာသူတကယ်တွေလည်းစုတေကဏီတ
ခန္ဓာတွေလည်းမတူဘူးဟုတ်ပြီနော်အဲ့ဒီလိုမျိုးကွဲပြားခြားနာတာနဲ့ပတ်သက်ပြီးတော့ဆရာမကအကြောင်းအကျိုးလေးဆက်ပြီးခွဲထားတယ်ရှင်အောက်မှာဆက်ကြည့်ပါဦးဗမေဆွေများအဲ့တော့ပြီးခဲ့တဲ့ဘဝကဖြစ်ခဲ့တဲ့အကုသိုလ်စိတ်ကုသိုလ်စိတ်တွေဒီအကြောင်းတရားအဲ့ဒီလိုမျိုးအကြောင်းတရားရှိတာမဟုတ်ဒီဘဝမှာရနေတဲ့ဒုက္ခတိဘုံဒုက္ခဒုက္ခတိဘုံဒုက္ခတိဘုံနေပြီပါတရားလေအကျိုး
Bigate Bawaga Chicate, Akudo Kudo di Hudo, a Chandiari, Popo Titim Ami Bani. Eddie, a Chandiari di Bebawama, Ella Lubo Nabon Jamabon Quae Ah, the Yabon Dresambon Jacabon, a Tuda Gabon Yao, don't name it, so ye tati de she de. Tajamolo, Eddie, a Chandi, Yu Yu, a Chang Hoku, so ye she de, a Chang Molo, two ye alma, Sama Tayi Tari Parele, a Chow e, so ye. Three balashi, three deno, Taso ye, Samaru Gianjime, Bigate Bawaga, you get a gamu, magamu, lady, badiale, a chow de ya. The Bebawa Maya need it, took a deep on donkey bone needy badiale, a chow de ya, a chow de ya, a chow de ya. A chow de ya, they go popo de maamine, Eddie a chow de ya, lady, the Bebawa ma. Bombawadi, canari, yonani, gue, alone, and ye swanye tati shidamo, swanye shide a chango balu cole, a chow e swanye. Yabino, have ye bane pane to do veleshe, a chow de yane, a chow e swanye ne, a to do ve, hobino, a chow diale, to ve, swanye tati shide a chow ne, to ve, ero, a chow, a jo, a chow e swanye, luciamara, piojari. Jone Kama, Samarudia, did come pretend in a mulo, but turn away your romeli. A chandia o balu colle, yes, see. A chodia o balu colle, bisayo ban. A chow is when you go balu colle, bisaya, but dee. That's all you pretend away your jame, yes, see. Bisayo ban, bisaya, but dee. No joe on don't call of your bashi. Yes, see. Bisayo ban, bisaya, but dee. You see, this is your band, this is your daddy. You see, this is your band, this is your daddy. Okay, and I got Balu Biola, a tenlo Biola. Game your malu, you the name of Java. A chow, a chow, a chow, e swanye. Not at the call of a Yabi not, Ramisina, Tali, Nale Bavila, Nale Bavi, Titi Line Bavino, Line Bavi Soye, Siamaku, Ramisidogo, Sam, Samaru and Masusa, O Samiana, the Sede, a Chango Sette Marome, Alome Jime,
Samyana Dese Ama Patan Nile Yetare, Patan Chanle Yetare, Patan Sele Yetare, Erago de Marome, Patan Nio Savi Puzo Biva, Patan Ni, a Chow, a Joro E, Setue Bongo, Visia Tatiro Ki, Yasu Doni, Opino, Biget a Guaga, a Chow Ne, Leshiboa, a Joe, Turuya Setue Bongo.ပစ္စည်းအတ္တိလို့ခေါ်တယ်ဆွမ်းရည်တ္တိတွေနဲ့ပြဆိုတဲ့နီးကိုပါနီးလို့ခေါ်တယ်နော်နောက်ဆက်ဖတ်ပါရှင်ပထန်ကျန်နီးမျိုးစုံဖြင့်ထက်ဝင်းကျင်ကြီးညိုခွေရပြတော်ကျန်မမေးစမြရရဲ့ပထန်ကိုတင်တယ်ဆိုတာဆရာမမေးမယ်ဟေတုပစ္စည်းတစ်ခုလည်းတင်ပါလားမဟုတ်ပါဘူးအာရမဏနဲ့နှစ်ခုပဲတင်ပါလားမဟုတ်ဘူးအတ္တိပတိနဲ့သုံးခုပဲတင်ပါလားမဟုတ်ဘူးအနှစ်မျိုးတောင်တင်ပါလေ24နီးတွေအဆုံးနေတာပဲရှင့်နီးတွေအဆုံးနီးပေါင်းမြောက်များစွာနဲ့အင်မတန်မှကြီးညိုပဲရာကောင်းနေကျန်းကိုပါလို့ခေါ်လဲပထန်ကျန်ကြားပြီနော်ဆရာမတို့တင်တဲ့ဒီစာအုပ်ထဲပေါ့နော်ဒါမှမဟုတ်ဆိုရွတ်ဖတ်ပူဇော်နေတဲ့ဆက်စွာ၅အုပ်တွဲကျန်းနေမှာဆိုတေးသေးချာချာအသေးစိတ်ကိုတရုပ်ခွဲပြီးတော့မှနီးပေါင်းမြောက်များစွာဟာတင်ပြထားတဲ့ ဒီစာအုပ်ကြည့်ပေါ့ဒါကြောင့်မို့လို့နီးမျိုးစုံဖြင့်ထွက်ဝင်းကျင်ကြီးညိုပဲရပြတဲ့ကျန်းကိုပါကျန်းနဲ့ပထန်းကျန်းရပါရှင်ပထန်းဆက်ကိုဆက်လက်ပူဇော်ပေးပါနော်ပထန်းဆက်အကြောင်းပစ္စည်းတရားများကသံယာဆွမ်းရည်တတ္တိများဖြင့်ပံ့ပိုးပေးမှုကြောင့်အကျိုးပစ္စည်းပံတရားများဖြစ်ပွားပေါ်ပေါက်တည်တံ့ခြင်းဟုသောအကြောင်းအကျိုးတတ္တိတို့၏ဆက်လက်မှု အခုဆရာမဆောဆောကတင်ခဲ့တဲ့အကြောင်းအကျိုးစွမ်းရည်တတ္တိတို့ရဲ့ဆက်နွယ်မှုကိုပါလို့ခေါ်လဲပထန်းစေရပြီနော်။ဟုတ်ကဲ့ဒီမှာမိတ်ဆွေများရှင်အကြောင်းပစ္စည်းတရားများကသက်ဆိုင်ရာစွမ်းရည်တတ္တိများနဲ့ပံ့ပိုးပေးတယ်တဲ့။မှန်တာပေါ့။အကုသိုလ်စိတ်ဆိုတဲ့မကောင်းတဲ့တရားတွေကနေပြီးတော့မှသူ့ရဲ့အစွမ်းရည်တတ္တိနဲ့ပံ့ပိုးပေးလိုက်တာ အခုသောစိတ်ကိုဆရာမကအနှစ်ချုပ်ပြီးသုံးမျိုးခွဲပြပါမယ်။လိုက်ဆိုပါရှင်။အခုသောစိတ်ကိုအနှစ်ချုပ်တော့အခုသောစိတ်ကိုအနှစ်ချုပ်တော့လောဘစိတ်မောဟစိတ်မောဟစိတ်ဟုတ်ပြီနော်။ဒါဖြစ်ရင်အဲ့ဒီလောဘဒေါသမောဟဓိဟုသောသုံးမျိုးကဘလို့တတ္တိတွေနဲ့ပံ့ပိုးပေးမှလဲဆိုတော့လိုက်ဆိုပါရှင်။လောဘနဲ့သိပြိတ္တာပြေလောဘနဲ့သိပြိတ္တာပြေဒေါသနဲ့သိငရေပြေ ဒေါသနဲ့တေငရေတိမောဟနဲ့တေတရစ္ဆန်ပြေမောဟနဲ့တေတရစ္ဆန်ပြေကဲကြည့်ပါဦးတေကနီးမှာဖြစ်လိုက်တဲ့လောဘစိတ်ဒီသွားပြိတ္တာအတူတကယ်ကြီးသွားဖြစ်စမ်းဒေါသနဲ့တေရဲ့တေကြီးမင်းငရေမှာသွားခံတော့ကွာသွားကြက်တော့မောဟနဲ့တေလို့ကတော့သွားစမ်းမှာမင်းမောတွေးဝေးကုသိုလ်အကုသိုလ်မသိတဲ့တရစ္ဆန်သွားဖြစ်စမ်း ဟောသူကနေပံ့ပိုးပေးလိုက်တာဒါကြောင့်မို့လို့အဲ့ဒီအကြောင်းတရားတွေဖြစ်တဲ့လောဘစိတ်ဒေါသစိတ်မောဟစိတ်တွေကနေပြီးတော့မှဟိုဘက်ဘဝတွေမှာမကောင်းတဲ့အပယ်လေးပုံမှာဖြစ်အောင်ဘာလုပ်ပေးလိုက်တာလဲပံ့ပိုးပေးလိုက်တာဒါကြောင့်မို့လို့ဒီဘက်ကအကုသိုလ်စိတ်တွေဒီအကြောင်းဖြစ်စီဟိုဘက်မှာသွားဖြစ်တဲ့မကောင်းတဲ့အပယ်လေးပုံတွေဒီအကျိုးပစ္စည်းယုတ်ပံအဲ့ဒီလိုမကောင်းတဲ့အကျို
chin chin, set set nida, palu colle, a tense, jabino. Oh, mammy simiachin, samaro, mammy sira, bigere buaga, kudo ze dine, palu kerale, suti gero, te song gero, toa lubo, toa gangang momone, toa nyan ye ne piso ne dure pie, the arama sabi de met, and then loki sabi de met, and then nale de dumuri pie, dilumuri piarabo, mira natana de mi pie, mira of yamabong yao, a sashi de pie, tu ye kudo, like swan ye tatidia, bambo be la, bido, sasa senwe bido, pianida, do palu call it, a tense. Yavi lashe, yavi no, mammy semia, dinero de la paveche, palo les roconanai, mas a minishibavino, as a minishibas or dinero de la pave, alo, manepa masa lebido, which had in jabi bame, piashako, ya tempi which I yaw no, something of lowly. Oh, no, capiali uti, capiali uti.
Samaru, then answering the Yadi Jibame. Samyana nip Kipari, then answering Jay a pay, Uzo ye. Nando Nanda Nava Shiku Bhutta Guno Anando Dhamma Guno Anando Danga Guno Anando Mata Bidu Guno Anando Asriya Guno Anando ติกินชะดาโยโยติมามิโยติญะโนและสมุยิชะโคกะโรบาอิชินตยาปะทันติตะนาโรอะญะวีอะตาวะราสะอะเมหิปะทานะปะนิตันตุปันตะเปตันตะนุโมตันตุปัตตมะทิฏฐิกามิโนยะนิยะพุปะทานะติตะนาโรโกนายุติญจาลีลายะโตปุโตกามุโกละกังตินันติเตยะระมะญาณายุติญ ဉာဏ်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 
Mẹ dùng quên chú mì ta dùng mà ngã tăng chết thả nào cụ đồ cao hù gồ lạc cao. Bố hà đi xua mà. Ok. Thầm mạ bù giá xe mạ yê thầm mạ bù giá thì lưu đánh cha bà gồng đó. Ú sơ tệ mì ta dù. Okay, the mammy sent Yashin, Sasa, Alusian Yavet Parino. Alusian Mitazuro, Aludana, Gudo Gamu, a Susuro Golagam. Then any the Aramamiana, you think Chinese in drain, then end to the Nandamia Sapitado di la Gudo, the Aramamiana, you think Charlie la Dota Matawana, Pawana Gudo, Yakuketo, the Aramamiana, you think Charlie la Nayandre, Bamukuni song Yapi, the way I was a Gudo Shino, E. di la Gudo, then any Tasiama, the Aramarugo, Vitasina, the Pocha, the Jabi Dota Matidana, Pawana Gamukudo, Susurogo, Along, Chacha, the Nia, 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 you don't Java, Gono. Ta-du, Alo, Ja-ja-da-nya, Nya, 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 Yudo, Mu-ja-ba-gong-lo, Ta-du, Alo, Ja-ja-da-nya, Nya, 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 Yudo, Mu-ja-ba-gong-lo, Ta-du, ยันนี้ยักษ์กุจายเอาลาโดทมามิสิมยาอาลงกุสิญญาพยาจามาจันดาวีกังโจปีเมลูอาสันนามยาอาลงกีวาบิลียันนี้นาวยาโดปัตตานยาติตนารอนียันนี้ยักษ์กุปวารีโจซาพิโลอาโทยาโดตานาตีลาปาวนากามุกุโดสุสุดีทมามิสิตินันนาตินันดุนยาดเวมะปุ่นในเปียงยาวจาวปารมีทัพปังกุโดดุนยาพิจาวาสิชิเซียมมาปีโดสุเนปิโสมาสิเซียมมาเลเซกุตาสิมีเจมมาจินิเพโสมาสิ ปะทันสุดาวนี้นับยามามยาเปลี่ยนปุยเซลปุโซยาเอาเนาะดานันตะตันตุตัตตายาตีลันระคันตุตัปปะดาปาเวนาปีเดตาหอนตุระคันตุตาตะนันเวระกิสันตุเทวดาเกตาตาตุตาตุตาตุโอเคอารมณ์ให้กุศลเนี่ยจะมาฉันตาวาสิมันเป็นใจยินเปลี่ยนเลยส่งด้วยบ้างไหมอารมณ์เจสุติมาเลยสิ